ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܚܒܢ̈ܢ ܘܦܪ̈ܓܢܢ ܘܚܙܝܢ̈ܢ ܥܠ The Light from the East YouTube and Facebook channels. ܐܬܚ ܩܐܠܘܟܘܢ ܒܚܠܩܬܐ ܕܬܪܝ ܡܢ ܕܐܗܐ CD ܚܕܬܐ ܕܝܘܚ ܡܘܨܠܝܐ ܥܠ Apologetic Comparative Theology, the God of the Bibles and the Pagan Worship on Mesopotamians. ܘܝܠܗ عنوان ܕܝܗ إله الكتاب المقدس والعبادات الوثنية فيما بين النهرين. ܘܐܕܝܘܡ ܝܘܡܐ ܐܗܐ ܚܠܩܬܐ ܒܗܡܙܡܚ ܒܣܘܬ ܚܡܫܐ ܠܐܫܬܐ ܢܘܩܙ̈ܐ. ܚܕ ܝܠܗ ܡܢܝ ܝܠܗ ܒܪܢܫܐ. ܡܢܕܝ ܬܪܝ ܚܐܪܘܬܐ ܕܒܪܢܫܐ ܕܦܝܫܠܗ ܝܗܒܠܬܐ ܩܐܠܗ. ܡܢܕܝ ܕܬܠܬܐ ܩܡܘ ܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ ܘܡܘܕܝ ܝܗܘܐ ܢܝܫܐ ܡܢ ܒܪܝܬܐ ܕܒܪܢܫܐ. ܘܒܚܙܚ مقارنة، ܝܥܢܝ comparative between ألواح الطينية البابلية ܡܘܕܝ ܝܢܐ ܒܐܡܪܐ ܒܘܬ ܒܪܝܬܐ ܕܒܪܢܫܐ، ܩܡܘ ܩܡ ܒܪܝ ܐܢܝ polytheism، ܝܥܢܝ تعدد آلهات، ܩܡܘ ܩܡ ܒܪܝ ܠܗ ܒܪܢܫܐ، ܘܐܠܗܐ ܫܪܝܪܐ ܩܡܘ ܩܡ ܒܪܝ ܠܗ ܒܪܢܫܐ. ܘܚܪܬܐ ܒܗܡܙܡܚ ܒܣܬ ܢܦܠܬܐ ܕܒܪܢܫܐ ܡܢ ܣܓܕܬܐ ܫܪܝܪܬܐ ܕܐܠܗܐ، ܝܥܢܝ عبادة الحقيقية، the true worship of God، ܕܝܠܗ ܢܦܠܐ ܚܪܬܐ ܒܫܪܘܝܐ ܝܠܗ ܥܒܪܐ ܓܘ ܣܓܕܬܐ ܕܨܢܡ̈ܐ ܘܓܘ ܬܚܡܢܝܬ̈ܐ ܕܚܢܦܘܬܐ، ܕܐܟܝ ܦܫܠܗ ܚܝܘܬܐ ܕܒܪܢܫܐ completely. ܚܪܬܐ ܐܝܐ pagan worship ܕܐܟܝ ܐܬܐ ܠܗ، ܕܐܟܝ ܫܘܪܐ ܠܗ، ܘܡܘܕܝ ܝܠܗ تعريف الوثنية، ܡܘܕܝ ܝܠܗ concept of paganism، ܝܢ ܡܘܕܝ ܝܠܗ، ܘܐܘܦ ܙܐ ܡܘܕܝ ܝܠܗ concept of atheism، ܣܒܒ ܬܪܝ different ܡܢܕܝ ܝܢܐ، ܬܪܝ تفاوت ܝܢܐ ܚܕ ܡܢܕܝ ܐܚܪܢܐ. ܡܘܕܝ ܝܠܗ فرق بين الإلحاد والوثنية. ܘܚܪܬܐ ܡܕܥܚ concept ܕܐܢܝ ܡܢܕܝܢ̈ܐ ܡܘܕܝ ܝܢܐ، ܐܢ ܡܪܝܐ ܐܠܗܐ ܝܗܒܠ ܠܢ ܚܝܠܐ. ܐܚܘܢܘ̈ܬܐ ܡܘܚܒ̈ܐ، ܢܝܫܐ ܕܐܢܝ lecture ܕܝܘܚ ܥܒܕܐ ܝܠܗ ܩܕ ܐܝܓܗ ܕܗܡܙܡܚ ܒܣܬ ܬܫܥܝܬܐ ܕܝܗܘܐ ܓܘ ܒܝܬ ܢܗܪܝܢ، ܘܩܪܚ ܩܐ ܕܐܢܝ ܕܣܓܕܝ ܗܘܘ ܨܢܡ̈ܐ ܝܗܘܐ ܚܢܦ̈ܐ، ܠܐ ܐܬܝ ܐܡܪܝ ܠܢ ܐܘܐ concept ܡܐܝܟܐ ܕܡܝܬܝ ܒܪܝܫܢ. ܐܕܝܘܡ ܝܘܡܐ ܒܝܕܥܚ ܩܡܘ. ܐܝܢܐ ܡܢ ܩܕܡ ܕܥܒܪܚ ܓܘ ܕܐܝܢ، ܒܥܝܚ ܚܙܚ ܒܪܝܬܐ ܕܒܪܢܫܐ ܘܡܢܝ ܝܠܗ ܒܪܢܫܐ. ܐܚܘܢܘ̈ܬܝ، ܒܪܢܫܐ ܒܓܢܗ، ܒܪܘܢܐ ܕܐܢܫܐ، ابن الإنسان، ܝܢ ܐܢܫܐ ܒܓܢܗ، ܗܘ ܕܩܡ ܒܪܝ ܠܗ، ܐܝܟ ܟܬܒܐ ܩܕܝܫܐ ܕܝܠܗ ܡܚܙܘܝܢ، ܘܐܚܢܢ ܗܡܢܚ ܒܟܬܒܐ ܩܕܝܫܐ وقانونية الكتاب المقدس، the canonizations of the Holy Scripture، we believe ܝܠܗ inspire from God، ܝܠܗ موحى من الله، ܠܐ ܝܠܗ ܒܪܢܫܐ ܟܬܝܒܐ ܐܝܟ ܕܚܕܟܡܐ ܚܫܒܝ، ܠܐ ܝܢܐ ܚܕ mythological book، ܕܐܝܬ ܚܕ كتاب أسطوري، ܝܢܐ ܟܠܗ أساطير ܓܘܗ، ܝܠܗ ܚܕ ܡܢܕܝ ܓܘܗ ܫܪܪܐ، ܘܟܠ ܗܡܙܡܢ ܓܘܗ ܝܠܗ ܫܪܝܪܬܐ، ܕܠܐ ܫܟܘܬܐ ܗܡܢܚ ܒܝܗ، ܝܠܗ ܟܠܗ ܗܡܙܡܢ ܕܐܠܗܐ. ܘܚܪܬܐ ܐܝܬܠܢ lecture ܒܗܡܙܡܚ ܒܣܬ قانونية الكتاب المقدس، the canonization of the Holy Scripture، ܩܡܘ the Bible is reliable ܝܠܗ ܩܕ ܡܦܠܚܚ ܠܗ، ܝܥܢܝ ܡܨܚ ܡܦܠܚܚ ܠܗ، ܘܡܨܚ ܡܬܚ ܗܝܒܝܢ ܘܚܝܠܢ ܘܬܘܟܠܢܢ ܐܠܗ، ܕܝܠܗ ܟܬܒܐ ܕܦܘܪܩܢܐ ܒܝܫ ܩܐ ܒܪܢܫܐ. ܐܝܢܐ ܐܕܝܘܡ ܗܡܙܡܚ ܩܕܡܝܬܐ ܐܝܟ ܕܐܡܪܢ ܡܢܝ ܝܠܗ ܒܪܢܫܐ. ܒܫܪܝܪܘܬܐ ܐܠܗܐ ܝܠܗ ܒܪܝܢܐ ܕܒܪܢܫܐ ܐܚܘܢܘ̈ܬܝ، ܘܩܡ ܒܪܝ ܠܗ ܒܪܢܫܐ ܐܝܟ ܕܝܠܗ ܡܚܙܘܝܐ ܟܬܒܐ ܩܕܝܫܐ ܓܘ Genesis، ܝܢ ܓܘ سفر التكوين ܩܦܠܐܘܢ 1 ܘ2، ܩܡ ܒܪܝ ܠܗ ܒܪܢܫܐ ܡܢ ܚܘܒܐ ܩܐ ܒܪܢܫܐ. ܘܡܢܕܝ ܬܪܝ ܩܡ ܒܪܝ ܠܗ ܒܪܢܫܐ ܩܕ ܗܘܐ ܘܡܒܣܡ ܥܡ ܐܠܗܐ ܓܘ ܒܘܣܡܐ ܪܘܚܢܝܐ، ܕܗܘܐ ܗܡܫܐ ܒܚܝܐ ܥܡ ܐܠܗܐ. So، ܒܝܕܥܝܐ ܝܘܚ ܡܪܝܐ ܐܠܗܐ ܩܡ ܒܪܝ ܠܗ ܒܪܢܫܐ ܩܐ ܬܪܝ ܢܘܩܙ̈ܐ. ܚܕ، ܡܢ ܚܘܒܐ ܕܡܪܝܐ ܐܠܗܐ ܩܐ ܒܪܢܫܐ، ܐܝܟ ܕܝ ܡܢ ܚܘܒܐ ܐܡܪܐ ܫܘܕܪܗ ܒܪܘܢܗ ܩܐ ܦܘܪܩܢܐ ܕܒܪܢܫܐ، ܗܕܟ ܡܢ ܚܘܒܐ ܩܡ ܒܪܝ ܠܗ ܐܠܗܐ ܩܐ ܒܪܢܫܐ. ܘܡܢܕܝ ܬܪܝ ܩܕ ܚܝܐ ܒܪܢܫܐ ܥܡ ܐܠܗܐ ܩܡ ܒܪܝ ܠܗ. So، ܐܗܐ ܡܢܕܝ ܬܪܝܢܐ. ܘܡܘܙܒܛ ܠܗ ܡܪܝܐ ܐܠܗܐ ܚܘܒܐ ܩܐ ܒܪܢܫܐ ܐܝܓܗ ܕܩܡ ܒܪܝ ܠܗ ܡܢ ܥܦܪܐ ܘܛܝܢܐ. ܩܡ ܓܒܠ ܠܗ، ܩܡ ܥܒܕ ܠܗ ܛܝܢܐ ܘܢܦܚ ܠܗ ܓܘܗ ܢܫܡܐ ܕܚܝ̈ܐ، ܢܫܡܐ ܚܝܬܐ، نفس حية ܩܡ ܝܗܒܠ ܠܗ. ܐܝܐ نفس حية ܝܗܘܐ، ܩܡ ܝܗܒܠ ܠܗ ܥܩܠܕܪܘܬܐ، ܐܝ ܕܩܪܚ ܠܗ ܓܢܐ، ܘܐܗܐ ܓܢܐ ܚܝܬܐ ܝܠܗ ܒܪܘܚܐ. ܡܪܝܐ ܐܠܗܐ ܠܐ ܢܦܚ ܠܗ ܡܢ ܪܘܚܐ ܕܩܘܕܫܐ، ܡܢ ܪܘܚܐ ܕܐܠܗܐ ܗܘܐ ܠܗ ܓܘ ܒܪܢܫܐ. ܐܝܐ ܓܪܓ ܦܪܡܝܬܘܢ ܐܚܘܢܘ̈ܬܝ ܣܒܒ ܪܒܐ ܚܠܛܝ ܒܝܗ. ܣܒܒ ܐܢ ܡܪܝܐ ܐܠܗܐ ܡܬܒܐ ܡܢ ܪܘܚܐ ܕܝܗ، ܝܥܢܝ ܩܢܘܡܐ ܕܪܘܚܐ ܕܩܘܕܫܐ ܗܘܐ ܓܘ ܒܪܢܫܐ، ܒܪܢܫܐ ܕܣܩ ܗܘܐ ܒܬ ܗܘܐ ܐܠܗܐ. ܐܚܪܢܐ ܒܪܢܫܐ ܠܐ ܡܨܝ ܗܘܐ ܢܦܠ ܗܘܐ ܚܛܝ ܗܘܐ ܘܚܣ ܠܝ ܐܗܐ ܦܘܠܚܢܐ ܗܘܐ. ܐܠܐ ܡܪܝܐ ܐܠܗܐ ܒܪܝܐ ܠܗ ܪܘܚܐ ܕܒܪܢܫܐ ܘܓܢܐ ܕܒܪܢܫܐ. ܐܝܟ ܟܬܒܐ ܩܕܝܫܐ ܪܒܐ ܕܘܟܢ̈ܐ ܡܚܙܘܝܐ ܝܠܗ، ܕܐܘܢ ܝܠܗ ܐܝܟ ܓܘ ܐܝܘܒ 33، ܐܝܟ ܓܘ ܐܫܥܝܐ، ܒܐܡܪܐ ܐܢܬ ܝܘܬ ܬܪܨܢܐ ܕܓܢܐ ܕܒܪܢܫܐ، ܘܐܢܬ ܝܘܬ ܝܗܒܢܐ ܕܥܩܠܕܪܘܬܐ. So، ܓܢܐ ܘܪܘܚܐ ܒܚܙܝܐ ܝܬܘܢ ܐܚܘܢܘ̈ܬܝ ܓܘ ܟܬܒܐ ܩܕܝܫܐ ܚܕ ܓܗܐ ܐܬܝ ܒsame ܦܪܡܝܬܐ. ܘܗܠܒܬ ܡܪܝ ܦܘܠܘܣ ܦܪܫܐ ܝܠܗ ܒܝܢ ܓܢܐ ܘܪܘܚܐ ܘܦܓܪܐ. ܝܥܢܝ ܟܠ ܚܕ ܝܗܒܐ ܝܠܗ ܫܘܦܐ ܕܓܢܗ. ܪܘܚܐ ܕܡܚܝܐ ܠܓܢܐ، ܣܒܒ ܐܗܐ ܓܢܐ ܠܐ ܡܨܐ ܗܘܝܐ ܚܝܬܐ ܕܠܐ ܪܘܚܐ، ܘܐܗܐ ܓܢܐ ܝܠܗ ܗܘܢܐ ܕܒܪܢܫܐ، the mind of humans. And ܕܡܢܗ ܟܐ ܦܠܛܝ ܬܚܡܢܝܬ̈ܐ ܘܪܓܫܝܬ̈ܐ، ܘܐܗܐ ܓܢܐ ܚܝܬܐ ܝܠܗ ܒܪܘܚܐ، ܘܐܣܝܪܬܐ ܝܠܗ ܒܦܓܪܐ، ܐܣܝܪܐ ܪܘܚܐ ܘܦܓܪܐ ܐܣܝܪܐ ܠܗ ܡܘܕܠܐ. So، ܒܪܐ ܠܗ ܡܪܝܐ ܐܠܗܐ ܡܢ ܚܘܒܐ ܩܐ ܒܪܢܫܐ، ܘܒܫܦܩܬܗ ܩܡ ܡܬܒ ܠܗ ܩܕܡܗ ܕܗܘܐ، ܩܡ ܒܪܝ ܠܗ ܡܪܝܐ ܐܠܗܐ ܥܠ ܨܠܡܗ ܘܕܡܝܬܗ. ܨܠܡܗ ܝܥܢܝ ܩܡ ܝܗܒܠ ܠܗ ܨܘܪܬܐ ܕܝܗ، ܗܘ ܕܝܗܘܐ ܡܠܠܐ ܘܥܩܠܕܪܐ ܘܚܝܐ، ܘܕܡܝܬܗ ܩܡ ܝܗܒܠ ܠܗ ܡܢ ܫܘܠܛܢܐ ܕܝܗ ܘܚܝܠܐ ܕܝܗ ܕܫܠܛܢ ܥܠ ܟܠܗ ܒܪܝܬܐ. ܘܒܚܙܝܐ ܝܘܚ ܓܘ سفر التكوين، ܝܥܢܝ ܓܘ ܟܬܒܐ ܕܒܪܝܬܐ، ܡܪܝܐ ܐܠܗܐ ܝܗܒܐ ܝܠܗ ܩܐ ܒܪܢܫܐ ܘܡܝܬܝܐ ܝܠܗ ܟܠܗ ܚܝܘܢ̈ܐ ܕܐܕܡ ܩܪܝ ܠܗܘܢ ܒܫܡܐ ܘܫܠܛܢ ܐܠܗ. ܘܒܚܙܝܐ ܝܘܚ ܙܐ ܡܪܝܐ ܐܠܗܐ ܒܪܐ ܠܗ ܟܠ ܡܢܕܝ ܡܢ ܩܕܡ ܕܕܪܝ ܠܗ ܒܪܢܫܐ ܐܝܟ ܚܕ ܐܢܫܐ ܕܒܥܐ ܚܕܐ ܒܪܬܐ، ܝܣܩܠ ܠܗ ܒܝܬܗ، ܘܝܥܒܕ ܠܗ furnish، ܡܬܒ ܠܗ أثاث، ܘܝܡܝܬܝ ܠܗ ܟܠܘ ܕܝܗ ܡܬܒ ܠܗ ܓܘ ܕܐܗܐ ܒܝܬܐ. ܗܕܟ ܡܪܝܐ ܐܠܗܐ ܥܒܕ ܠܗ ܩܐ ܐܕܡ ܩܕܡܝܐ. ܩܡ ܐܝܟ ܚܕ ܚܬܢܐ ܩܡ ܡܬܒ ܠܗ ܓܘ ܓܢܬܐ ܕܥܕܢ ܓܘ ܐܪܥܐ ܕܒܘܣܡܐ. ܘܒܙܐ ܚܙܐ ܠܗ ܡܪܝܐ ܐܠܗܐ ܐܕܡ ܕܠܐ ܦܐܫ ܗܘܐ ܒܓܢܗ، ܩܡ ܝܗܒܠ ܠܗ ܒܟܬܐ ܩܕ ܙܝܕ ܓܢܣܐ ܐܢܫܝܐ، ܓܘܪܐ ܩܡ ܒܪܟ ܠܗ، ܘܩܡ ܝܗܒܠ ܠܗ ܫܘܦܐ ܪܒܐ ܓܘܪܐ ܓܘ ܚܝܘܬܐ ܕܝܢ. ܘܒܘܬ ܚܛܪܗ ܒܪܐ ܠܗ ܫܡܫܐ ܘܣܗܪܐ ܘܟܘܟܒ̈ܐ، ܘܗܘܕܪܗ ܩܐ ܐܪܥܐ ܘܙܪܘܥܝܬܐ ܘܘܪܕܐ، ܘܒܪܐ ܠܗ ܡܪܝܐ ܐܠܗܐ ܙܐ ܠܢܘܢܝܬ̈ܐ ܘܛܝܪ̈ܐ ܘܚܝܘܢ̈ܐ ܥܠ ܟܠ ܦܨܠܐ، ܘܡܢ ܟܠ ܡܢܕܝ ܕܛܠܒ ܒܪܢܫܐ. ܘܒܪܐ ܠܗ ܥܠ ܨܠܡܗ ܘܕܡܝܬܗ ܡܪܝܐ ܐܠܗܐ ܠܐܕܡ ܘܚܘܐ، ܘܢܦܚ ܠܗ ܓܘܗ ܢܫܡܐ ܕܚܝ̈ܐ، ܐܝ ܕܝܗܘܐ ܩܡ ܝܗܒܠ ܠܗ ܝܕܥܬܐ ܕܝܗ ܕܗܘܐ ܥܩܠܕܪ ܘܗܡܙܡܢܐ ܡܠܠܐ، ܝܥܢܝ ܗܘܐ ܠܗ ܒܪܢܫܐ ܗܘܢܐ ܘܗܘܐ ܡܠܠܐ، at the same time ܕܗܘܐ ܚܝܐ، ܩܕ ܐܝܓܗ ܕܡܐܬ ܚܝܐ ܪܘܚܗ. So ܓܢܐ ܘܪܘܚܐ ܕܒܪܢܫܐ ܝܠܗ ܒܪܝܬܐ، ܝܥܢܝ مخلوقة ܝܐܡܪܚ ܠܗ ܐܚܢܢ. ܚܪܬܐ ܡܪܝܐ ܐܠܗܐ ܝܗܒܠܗ ܩܐ ܒܪܢܫܐ ܚܐܪܘܬܐ ܕܝܕܥ ܠܐܠܗܐ ܘܕܓܒܐ ܩܐ ܓܢܗ ܡܘ ܒܥܐ ܥܒܕ. ܗܕܝܐ ܝܕܥ ܠܘܟܘܢ ܐܚܘܢܘ̈ܬܝ، ܩܡܘ، ܡܢܝ ܝܠܗ ܒܪܢܫܐ؟ ܝܠܗ ܒܪܝܬܐ ܕܐܠܗܐ، ܘܐܗܐ ܒܪܝܬܐ ܪܒܐ ܡܘܚܒܬܐ ܝܠܗ ܟܣ ܐܠܗܐ، ܘܡܘܙܒܛ ܠܗ ܡܪܝܐ ܐܠܗܐ ܚܘܒܐ ܕܝܗ ܩܐ ܒܪܢܫܐ ܡܢ ܫܪܝܬܐ، ܘܐܘܦ ܒܬܪ ܡܬܓܫܡܢܘܬܐ، ܝܥܢܝ ܒܬܪ تجسد ܕܒܪܘܢܐ، ܒܬܪ incarnation، ܒܐܡܪܐ ܫܘܕܪܗ ܐܠܗܐ ܒܒܐ، ܐܠܗܐ ܒܪܘܢܐ ܝܚܝܕܝܐ ܩܐ ܦܘܪܩܢܐ ܕܒܪܢܫܐ، ܣܒܒ ܗܕܟܐ ܡܘܚܒ ܠܗ ܠܥܠܡܐ. ܘܐܝܬ ܪܒܐ theory ܕܐܕܝܘܡ ܝܘܡܐ ܒܫܡܥܐ ܝܘܚ ܐܚܘܢܘ̈ܬܝ ܓܘ anthropology، ܝܥܢܝ علم الإنسان، أو علم اللاهوت الخاص بالإنسان، ܝܥܢܝ theology، ܐܝ ܕܝܠܗ ܐܣܝܪܬܐ ܒܒܪܢܫܐ ܓܘ anthropology. Anthropology ܝܠܗ ܬܪܝ ܚܒܪ̈ܢܐ، anthro ܝܠܗ ܝܥܢܝ ܒܪܢܫܐ، ܠܘܓܝܐ، ܝܥܢܝ data، ܝܢ علم، ܝܢ science. So، ܐܚܢܢ ܗܡܢܚ ܟܐ ܥܕܬܐ ܫܠܝܚܝܬܐ، ܟܐ ܡܗܘܡܢ̈ܐ ܟܪ̈ܣܛܝܢܐ، ܕܡܪܝܐ ܐܠܗܐ ܝܠܗ ܒܪܝܢ ܒܪܢܫܐ، ܘܐܘܢ ܡܘܬܒ ܠܗ ܨܘܪܬܐ ܓܘ ܒܪܢܫܐ، ܘܩܡ ܒܪܝ ܠܗ ܒܪܢܫܐ ܚܐܪܐ، ܝܥܢܝ حر، ܝܥܢܝ free، ܩܡ ܝܗܒܠ ܠܗ free will، ܘܚܪܬܐ ܙܪܥ ܠܗ ܓܘ ܒܪܢܫܐ ܝܕܥܬܐ ܕܐܠܗܐ ܕܗܡܫܐ ܗܘܐ ܛܘܝܐ ܒܬܪ ܡܪܝܐ ܐܠܗܐ، ܗܘܐ ܩܪܒܘܢܐ ܡܢܗ ܘܙܝܕ ܚܘܒܐ ܩܐܠܗ. ܘܐܚܢܢ ܠܐ ܗܡܢܚ ܒܝܬ ܕܒܪܢܫܐ evolutions، micro evolutions، ܝܢ Homo sapiens، ܐܢܝ ܕܝܢܐ ܚܕ ܦܨܠܐ، ܝܐܡܪܝ ܗܘܐ ܝܢܐ ܚܕ ܦܨܠܐ ܕܡܝܡܘܢ̈ܐ ܝܢ قردة، ܕܝܠܗ ܒܪܢܫܐ ܝܗܘܐ ܡܝܡܘܢ ܩܕܡܝܬܐ، ܚܪܬܐ ܗܘܐ ܠܗ ܒܪܢܫܐ. ܚܣ ܐܚܢܢ ܠܐ ܗܡܢܚ ܒܗܕܟܐ ܡܢܕܝܢ̈ܐ ܒܛܝܠ̈ܐ. ܡܪܝܐ ܐܠܗܐ ܩܡ ܡܪܡ ܠܗ ܒܪܢܫܐ ܡܢ ܗܝܡܢ، ܩܡ ܦܪܫ ܠܗ ܒܐܪܒܥܐ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ ܩܡ ܝܗܒܠ ܠܗ ܗܘܢܐ، ܡܢܕܝ ܬܪܝ ܩܡ ܝܗܒܠ ܠܗ morality، ܝܢ moral ethic، ܝܢ السلوك الأخلاقي، ܝܢ ܕܘܒܪ̈ܐ ܕܦܪܫ ܨܦܝܝ ܡܢ ܠܐ ܨܦܝܝ. ܩܡ ܝܗܒܠ ܠܗ ܩܐ ܒܪܢܫܐ ܕܗܘܐ ܛܘܝܐ ܘܩܪܒܘܢܐ ܘܣܓܕ ܠܐܠܗܐ، ܘܩܡ ܝܗܒܠ ܠܗ ܪܘܚܐ ܚܝܬܐ ܕܒܬܪ ܡܘܬܐ ܕܒܪܢܫܐ، ܒܪܢܫܐ ܠܐ ܦܪܩ. ܐܝܢܐ ܚܝܘܢ ܐܚܘܢܘ̈ܬܝ، ܒܬܪ ܕܡܝܬ ܦܪܩܐ ܝܠܗ ܣܒܒ ܐܚܟܝ ܓܢܗ ܝܠܗ. ܗܪ ܬܦܚ ܠܗ ܕܡܐ ܕܚܝܘܢ، ܗܘ ܚܝܘܢ ܐܚܪܢܐ ܒܬ ܛܠܩ ܚܕ ܛܠܩܬܐ ܐܒܕܝܢܝܬܐ. ܦܘܪܫܢܐ ܕܒܪܢܫܐ ܡܢ ܚܝܘܢ ܝܠܗ ܪܒܐ. ܘܗܠ ܐܕܝܐ، by the way، ܐܢ science, there's no scientific evidence actually proves that ܒܪܢܫܐ ܐܬܝܐ ܝܠܗ ܡܢ ܚܝܘܢ. ܩܡܘ؟ ܣܒܒ ܒܚܙܝܐ ܝܘܚ ܒܪܢܫܐ، evolutions ܕܝܗ ܠܐ ܝܠܗ ܒܫܚܠܦܬܐ ܡܢ ܚܝܘܢ ܠܒܪܢܫܐ. ܐܠܐ evolutions ܕܝܗ ܝܠܗ ܒܪܢܫܐ ܡܪܝܐ ܐܠܗܐ ܩܡ ܒܪܝ ܠܗ ܝܠܦܢܐ، ܩܡ ܛܘܪ ܠܗ ܓܢܗ، ܩܡ ܒܬ ܡܛܘܪܢܘܬܐ، مثلا ܒܬ science، ܒܬ art، ܒܬ ܠܫܢ̈ܐ، ܒܒܢܝܬܐ ܕܡܢܕܝ، ܒܬ ܬܓܒܪܬܐ ܕܓܢܗ. ܗܡܫܐ ܒܪܢܫܐ ܐܙܠ ܠܩܕܡܐ، ܐܝܢܐ ܚܝܘܢ ܗܠ ܐܕܝܐ ܠܐ ܡܨܐ ܥܒܕ ܠܗ ܐܗܐ ܡܢܕܝ. So ܐܝܐ ܟܠܗ ܡܙܒܛܐ ܕܒܪܢܫܐ ܠܐ ܝܠܗ ܐܬܝܐ ܡܢ ܚܝܘܢ ܗܝܟ ܝܘܡܐ، ܘܠܐ ܐܝܬ ܠܗ ܗܝܟ ܐܣܘܪܐ ܒܚܝܘܢ. ܘܐܢܐ ܡܢܕܝܢ̈ܐ ܕܝܬܘܢ ܒܚܙܝܐ ܕܝܢܐ ܡܩܪܘܒܐ ܒܬ evolutions، ܘܒܚܙܝܐ ܝܘܚ ܐܘܦ ܓܘ ܟܬܒܐ ܕܡܕܪܣܢ̈ܐ ܡܩܪܘܒܐ ܝܢܐ ܐܢ علوم النشأة والارتقاء، ܝܐܡܪܚ ܠܗ spontaneous generation ܝܩܪܐ ܝܠܗ ܙܐ. ܐܘܦ ܐܝܐ ܗܠ ܐܕܝܐ ܠܝܬ ܪܒܐ evidence that they can prove it. ܓܪܘܒܐ ܝܢܐ ܡܠܚܡܝ ܠܗ ܐܗܐ ܡܢܕܝ ܩܕ ܡܚܐ ܠܟܬܒܐ ܩܕܝܫܐ ܘܡܚܐ ܠܝܕܥܬܐ ܕܐܠܗܐ، especially ܓܘ England، ܡܐܟ Richard Dawkins and Steve Hawkins and ܐܝܬܠܘܟܘܢ the Darwinian evolution theory ܡܢ Charles Darwin ܕܝܠܗ ܡܬܘܝܐ، ܕܝܠܗ ܒܐܡܪܐ ܚܝܘܢ̈ܐ ܕܐܟܝ ܝܢܐ ܫܚܠܘܦܐ، ܝܥܢܝ ܚܝܘܢ ܝܗܘܐ ܦܠܛܐ ܝܠܗ ܡܢ ܒܨܠܐ، ܝܢ ܟܠܒܐ ܒܐܬܝܐ ܝܠܗ ܡܢ banana، ܘdolphin ܒܐܬܝܐ ܝܠܗ ܠܝܛܐ ܡܢ ܡܘܕܝ، ܝܥܢܝ ܚܕܟܡܐ ܡܢܕܝܢ̈ܐ ܓܘ ܗܘܢܐ ܕܗܝܟ ܒܪܢܫܐ ܠܐ ܥܒܪܝ. ܝܕܥܝܬܘܢ ܕܐܟܝ. ܘܗܠ ܐܕܝܐ ܕܗܝ ܡܙܒܛ Charles Darwin ܠܝܬ ܠܗ ܗܝܟ ܡܙܒܛ، ܐܠܐ ܣܒܒ ܗܘ ܒܓܢܗ ܐܝܬ ܗܘܐ ܠܗ ܫܟܘܬܐ ܠܡܢܕܝ ܕܝܗܘܐ ܒܐܡܪܐ، ܣܒܒ ܐܡܝܪܗ ܚܪܬܐ ܒܙܒܢܐ ܦܝܫܐ ܡܙܒܛܐ ܐܢ ܐܝܐ theory ܕܝܗ، ܐܝܐ نظرية ܕܝܗ، ܐܝܐ ܬܘܪܝܡܐ ܕܝܗ ܝܠܗ ܕܘܙ ܝܢ ܠܐ ܝܠܗ ܕܘܙ. ܘܣܗܕܘܬܐ scientific evidence ܥܠ nature ܕܒܪܢܫܐ ܗܠ ܐܕܝܐ ܡܙܒܘܛܐ ܝܠܗ ܕܦܝܫܐ ܝܠܗ ܒܪܝܐ ܒܪܢܫܐ، ܠܐ ܝܠܗ ܦܠܝܛܐ ܡܢ ܚܝܘܢ. ܝܕܥܝܬܘܢ ܕܐܟܝ. So، ܗܠ ܐܕܝܐ ܐܝܬ ܕܘܪܫܐ ܒܪܫ ܕܐܗܐ ܡܢܕܝ، ܒܣ ܐܗܐ ܠܐ ܝܗܘܐ subject ܕܝܢ، ܒܣ ܐܡܝܪܝ ܕܗܡܙܡ ܒܣ ܚܕܟܐ ܩܕ ܝܕܥܝܬܘܢ ܐܚܘܢܘ̈ܬܝ ܡܘܕܝ ܝܠܗ ܒܪܝܐ ܠܐܟܐ. ܣܒܒ ܒܚܙܝܐ ܝܘܚ ܪܒܐ ܡܢ ܒܢܘܢ̈ܢ ܘܒܢܬܢ ܒܚܫܐ ܝܢܐ ܒܬܪ ܗܕܟܐ ܬܚܡܢܝܬ̈ܐ. ܚܪܬܐ ܐܚܘܢܘ̈ܬܢ ܒܗܡܙܡܚ ܒܣ ܕܚܐܪܘܬܐ ܕܒܪܢܫܐ، ܘܕܐܟܝ ܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ. ܐܙܠܚ ܠܣܦܪܐ ܕܒܪ ܣܝܪܐܟ، ܗܡܙܡܚ ܒܣ ܐܝܓܗ ܕܝܠܗ ܒܪ ܣܝܪܐܟ ܗܡܙܘܡܐ. ܣܦܪܐ ܕܒܪ ܣܝܪܐܟ ܐܚܘܢܘ̈ܬܝ ܝܠܗ ܚܕ ܡܢ ܣܦܪ̈ܐ ܩܢܘܢܝ̈ܐ ܓܘ ܥܬܝܩܬܐ ܕܠܐ ܡܫܟܚܝܬܘܢ ܓܘ ܟܬܒܐ ܕܠܘܬܪ̈ܝܐ ܘܦܪܣܒܝܬܪ̈ܝܐ ܣܒܒ ܫܩܝܠܘ ܝܢܐ ܡܢ ܓܘܗ. So ܐܚܢܢ ܓܘܓܚ ܒܬܪ ܥܕܬܐ ܫܠܝܚܝܬܐ ܕܡܕܢܚܐ ܕܡܘܕܝܐ ܒܣܦܪܐ ܕܒܪ ܣܝܪܐܟ، ܚܟܡܬܐ ܘܡܩܘܝܐ ܚܕ ܘܬܪܝ ܘܒܪܟ ܝܠܗ ܘܝܗܘܕܬ ܝܠܗ ܘܚܕܟܡܐ chapter ܡܢ ܣܦܪܐ ܕܕܢܝܐܝܠ ܐܢ ܡܪ ܠܘܬܪ ܐܘܢܓܠܝܐ ܘܦܪܣܒܝܬܪܝܐ ܩܡ ܫܩܠܝ ܠܗܘܢ ܡܢ ܓܘܗ، which is ܐܢܝ ܐܝܬ ܠܗܘܢ ܕܝܘܢ ܣܒܒ ܟܬܒܐ ܓܠܝܢܐ ܒܐܡܪܐ ܝܠܗ ܡܢ ܫܝܦ ܚܕ ܚܒܪܐ ܡܢ ܟܬܒܝ ܩܕܝܫܐ ܡܪܝܐ ܐܠܗܐ ܒܬ ܫܝܦ ܠܗ ܫܡܗ ܡܢ ܟܬܒܐ ܕܚܝ̈ܐ. So ܐܘ ܕܒܥܐ ܗܡܢ ܒܕܗܝ ܡܠܦܢܘܬܐ ܕܕܐܢܝ ܚܘܫ ܐܙܠ ܒܬܪ ܕܐܢܝ. So ܡܘ ܝܠܗ ܒܐܡܪܐ ܒܬܪ ܣܝܪܟ ܩܦܠܐܘܢ 17؟ ܒܐܡܪܐ ܝܠܗ ܒܪܐ ܠܗ ܡܪܝܐ ܐܠܗܐ، ܒܪܐ ܠܗ ܡܪܝܐ ܠܒܪܢܫܐ ܡܢ ܐܪܥܐ، ܘܐܠܗ ܒܬ ܕܥܪ، ܘܫܒܝܩ ܠܗ ܠܐܢܫ̈ܐ، ܘܝܗܒܠ ܠܗ ܩܐ ܐܢܫ̈ܐ ܝܘܡܢ̈ܐ ܘܡܢܝܢܐ ܕܥܕܢܬ̈ܐ. ܘܩܡ ܝܗܒܠ ܠܗܘܢ ܫܘܠܛܢܐ ܥܠ ܟܠ ܡܢܕܝ، ܘܩܡ ܡܠܒܫ ܠܗܘܢ ܚܝܠܐ ܡܚܕܝܐ ܕܐܝܬ ܗܘܐ ܐܠܗ، which is ܡܠܠܘܬܐ، ܝܥܢܝ ܗܡܙܡܬܐ ܘܥܩܠܕܪܘܬܐ، ܐܝ ܕܐܝܟ ܒܐܡܪܐ ܨܘܪܬܐ ܘܕܡܝܬܐ. ܘܩܡ ܬܪܨ ܠܗܘܢ ܥܠ ܨܘܪܬܗ، ܘܡܘܬܒ ܠܗ ܙܕܘܥܬܐ ܕܒܪܢܫܐ ܓܘ ܠܒܐ ܕܟܠ ܚܕ ܓܘܫܡܐ، ܝܥܢܝ ܚܝܘܢ̈ܐ. ܘܩܡ ܫܒܩ ܠܗ ܕܫܠܛܢܝ ܥܠ ܟܠܗ ܪܚܫܐ ܘܛܝܪܐ، ܘܩܡ ܝܗܒܠ ܠܗ ܗܘܢܐ ܘܠܫܢܐ ܘܥܝܢܐ ܘܢܬܝܬܐ ܘܠܒܐ ܩܕ ܬܚܡܢ، ܘܩܡ ܡܠܝ ܠܗܘܢ ܡܢ ܝܕܥܬܐ ܕܝܗ، ܘܩܡ ܡܕܥ ܠܗ ܥܠ ܟܠ ܡܢܕܝ ܕܝܗܘܐ ܛܒܐ ܘܒܝܫܐ، ܘܡܘܬܒ ܠܗ ܥܝܢ̈ܐ ܥܠ ܠܒܘ̈ܬܐ، ܝܥܢܝ ܩܕ ܓܫܩܝ ܘܒܬ ܠܒܐ ܘܝܕܥܝ، ܩܕ ܡܕܥ ܩܐܠܗ ܓܘܪܘܬܐ ܕܦܘܠܚܢܐ، ܝܥܢܝ ܡܪܝܐ ܐܠܗܐ، ܘܫܒܚܝ ܠܗ ܠܫܡܗ ܩܕܝܫܐ، ܘܩܕ ܡܕܥܝ ܒܓܘܪܘܬܐ ܕܦܘܠܚܢ̈ܐ ܘܙܝܬܐ ܕܐܝܕܗ، ܘܩܡ ܝܗܒܠ ܠܗܘܢ ܡܝܪܬܓܪܘܬܐ ܕܫܪܥܬ ܕܚܝ̈ܐ، ܘܩܡ ܝܗܒܠ ܠܗܘܢ ܩܘܠܐ ܐܒܕܝܢܝܐ، ܘܩܡ ܡܕܥ ܠܗܘܢ ܢܡܘܣܐ ܕܝܗ، ܘܚܙܐ ܠܗܘܢ ܦܘܠܚܢ̈ܐ ܓܘܪ̈ܐ، ܘܫܘܟܪ ܠܗܘܢ ܘܫܘܒܚ ܠܗܘܢ، ܘܫܡܥ ܠܗ ܢܬܝܬ̈ܐ ܚܩܪܐ ܕܩܠܗ، ܐܢܝ ܕܝܗܘܘ ܒܢܝ̈ ܝܣܪܝܠ ܫܡܥ ܠܗܘܢ ܩܠܐ ܕܡܪܝܐ ܕܝܗܘܐ ܥܠ ܛܘܪܐ، ܘܐܡܝܪܗ ܩܐܠܗ ܗܘܝܡܘܢ ܗܫܝܪ ܡܢ ܟܠ ܙܠܘܡܝܐ، ܘܩܡ ܦܩܕ ܠܗܘܢ ܟܠ ܚܕ ܥܠ ܚܙܡܗ، ܥܠ ܟܠ ܒܪܢܫܐ. ܠܐܟܐ ܠܐ ܝܠܗ ܒܐܬܝܐ ܚܙܡܐ ܝܥܢܝ ܚܙܡܢ̈ܝ، exactly. ܚܪܬܐ ܐܚܘܢܘ̈ܬܝ، ܗܘ ܡܢܕܝ ܒܘܫ ܐܢܢܩܝܐ ܩܡ ܝܗܒܠ ܠܗ ܒܪܢܫܐ، ܩܡ ܝܗܒܠ ܠܗ ܡܪܝܐ ܐܠܗܐ ܩܐ ܒܪܢܫܐ ܝܗܘܐ free will، حرية الإرادة ܐܡܪܚ ܠܗ. ܘܐܗܐ free will ܪܒܐ ܐܝܬ ܕܘܪܫܐ ܒܪܝܫܗ ܗܠ ܐܕܝܘܡ ܝܘܡܐ. ܡܪܝܐ ܐܠܗܐ ܠܐ ܩܡ ܒܪܐ ܠܗ ܒܪܢܫܐ robots. ܕܐܝ ܕܐܟܝ ܩܡ ܝܗܒܠ ܠܗ ܚܐܪܘܬܐ. ܒܐܡܪܐ ܝܠܗ ܒܪ ܣܝܪܟ ܓܘ ܣܦܪܐ ܕ15، ܓܪܓܐ ܕ11، ܒܐܡܪܐ ܝܠܗ ܠܐ ܐܡܪܬ ܡܪܝܐ ܐܠܗܐ ܩܡ ܫܒܩ ܠܝ ܕܦܫܠܢ. ܣܒܒ ܗܘ ܠܐ ܥܒܕ ܡܢܕܝ ܕܟܐ ܣܢܝ ܠܗ. ܝܥܢܝ ܡܪܝܐ ܐܠܗܐ ܠܐ ܫܒܩ ܠܘܟ ܥܒܕܬ ܚܕ ܡܢܕܝ ܕܗܘ ܣܢܝ ܠܗ. So ܐܝܓܗ ܕܐܡܪܬ ܐܢܐ ܢܦܠ ܠܝ ܘܐܝܐ ܓܢܗܝ ܘܡܪܝܐ ܐܠܗܐ ܓܪܘܒܝ ܝܗܘܐ، ܡܪܝܐ ܐܠܗܐ ܠܝܬ ܠܗ ܐܝܕܐ ܓܘ ܕܐܗܐ ܦܘܠܚܢܐ ܒܝܫܐ ܕܝܬ ܐܢܬ ܦܠܚܐ. ܐܝܟ ܕܡܪܝ ܝܥܩܘܒ ܒܐܡܪܐ ܝܠܗ، ܒܐܡܪܐ ܓܗ ܦܝܫܬ ܓܘܪܒܐ ܒܫܗܘܬܝܬ̈ܟ ܘܠܐ ܐܡܪܬ ܡܪܝܐ ܐܠܗܐ ܓܪܘܒܝ ܝܠܗ. ܐܘܦ ܙܐ ܒܕܝܪܐ ܝܠܗ ܒܐܡܪܐ ܝܠܗ ܒܪ ܣܝܪܟ، ܘܠܐ ܐܡܪܬ ܐܘܢ ܩܡ ܡܬܠܩ ܠܝ، هو أضلني. ܐܝܟ ܕܐܡܪܝ ܡܫܠܡܢ̈ܐ، الله خير الماكرين، يضل من يشاء ويحيي من يشاء. ܕܐܝ ܕܐܟܝ ܐܚܢܢ ܠܝܬ ܠܢ ܗܕܟܐ ܬܚܡܢܬܐ ܕܡܪܝܐ ܐܠܗܐ ܠܝܬ ܠܗ ܗܝܟ ܐܝܕܐ ܓܘ ܟܠ ܦܘܠܚܢܐ ܒܝܫܐ ܘܦܘܠܚܢܐ ܙܠܘܡܝܐ ܒܒܪܢܫܐ. ܣܒܒ ܒܐܡܪܐ ܝܠܗ ܡܘܕܝ ܗܘܓܐ ܐܝܬ ܠܗ ܠܐܢܫܐ ܚܛܝܐ ܡܪܝܐ ܐܠܗܐ. ܡܪܝܐ ܐܠܗܐ ܠܐ ܒܥܐ ܐܢܫܐ ܚܛܝܐ، ܒܥܐ ܐܢܫܐ ܛܒܐ. ܣܒܒ ܛܒܐ ܩܡ ܒܪܐ ܠܗ ܒܪܢܫܐ. ܘܡܪܝܐ ܐܠܗܐ ܟܐ ܒܐܡܪܐ ܝܠܗ، ܡܪܝܐ ܐܠܗܐ ܟܐ ܣܢܐ ܠܟܠ ܡܢܕܝ ܕܝܠܗ ܨܘܢܐ، قبيح. ܠܐ ܨܘܢܐ ܝܥܢܝ ܦܪܨܘܦܐ، ܠܐ. ܟܠ ܡܢܕܝ ܕܝܠܗ ܒܝܫܐ، ܥܘܠܐ، ܚܫܟܐ، ܙܠܘܡܝܐ، ܡܪܝܐ ܐܠܗܐ ܟܐ ܣܢܝ ܠܗ. ܘܠܐ ܝܠܗ ܡܘܚܒܬܐ ܟܣ ܕܐܢܝ ܕܙܕܥܝ ܡܢܗ. ܙܐ ܐܘܦ ܐܢ ܐܢܫ̈ܐ ܕܗܡܢܝ ܒܐܠܗܐ ܘܝܢܐ ܡܟܠܬ ܠܒܐ ܒܚܝܐ ܩܐ ܡܫܝܚܐ، ܐܢܐ ܡܢܕܝܢ̈ܐ ܠܐ ܡܚܒܝ ܠܗ ܘܕܡܝܢ̈ܐ ܝܢܐ ܠܡܪܝܐ. ܗܘ ܒܐܡܪܐ ܝܠܗ ܒܪ ܣܝܪܟ، ܗܘ ܛܘܪܨ ܠܗ ܒܪܢܫܐ ܡܢ ܫܪܝܬܐ ܘܩܡ ܫܒܩ ܠܗ ܩܕ ܒܩܪ ܓܢܗ. ܠܐܟܐ ܡܚܙܘܝܐ ܝܠܗ the free will، ܝܢ حرية الإرادة ܐܡܪܚ ܠܗ، ܕܡܪܝܐ ܐܠܗܐ ܝܗܒܐ ܠܗ ܩܐ ܒܪܢܫܐ. ܒܐܡܪܐ ܐܢ ܡܚܘܒܐ ܝܘܬ ܢܛܪܬ ܦܘܩܕܢܝ ܘܬܡܡܬ ܡܢܕܝ ܕܡܪܕܝ ܠܝ ܒܡܗܘܡܢܘܬܐ، ܒܐܡܪܐ ܦܝܫ ܠܗ ܡܘܬܒܐ ܩܐܠܘܟ ܢܘܪܐ ܘܡܝܐ. ܦܫܛ ܐܝܕܘܟ ܐܝܟܐ ܕܝܬ ܡܚܘܒܐ. ܚܝ̈ܐ ܘܡܘܬܐ ܩܡܘܟ ܝܢܐ، ܩܡ ܕܐܢܫ̈ܐ. ܒܐܡܪܐ ܐܝܟܐ ܕܝܢܐ ܡܚܘܒܐ، ܡܘܕܝ ܕܝܢܐ ܡܚܘܒܐ ܦܐܫ ܝܗܒܐ ܐܠܗ. ܣܒܒ ܚܟܡܬܐ ܕܡܪܝܐ ܓܘܪܬܐ ܝܠܗ، ܘܗܘ ܚܝܠܢܐ ܝܠܗ ܘܡܨܝܢܐ ܝܠܗ ܘܟܐ ܚܙܐ ܟܠ ܡܢܕܝ. ܘܥܝܢ̈ܐ ܝܢܐ ܠܕܐܢܝ ܕܙܕܥܝ ܡܢܗ، الذين يتقونه. ܘܗܘ ܟܐ ܝܕܥ ܠܟܠ ܦܘܠܚܢܐ ܕܒܪܢܫܐ. ܠܐ ܦܘܩܕ ܠܗ ܠܚܕ ܐܢܫܐ، ܝܥܢܝ ܩܐ ܚܕ ܒܪܢܫܐ ܕܗܘܐ ܟܦܘܪܐ، ܘܠܐ ܝܗܒܐ ܠܗ ܦܣܣܐ ܩܐܠܗ ܩܕ ܚܛܐ. ܝܥܢܝ ܡܪܝܐ ܐܠܗܐ ܠܝܬ ܠܗ ܗܝܟ ܫܪܝܟܘܬܐ ܓܘ ܕܐܢܝ ܦܘܠܚܢ̈ܐ. ܠܐ ܦܩܘܕܐ ܝܠܗ ܩܐ ܒܪܢܫܐ ܕܗܘܐ ܟܦܘܪܐ، ܐܝܟ ܕܐܡܪܝ ܡܫܠܡܢ̈ܐ، يضل من يشاء ويحيي من يشاء أو ينير من يشاء. ܘܠܐ ܐܝܬ ܠܗ ܐܝܕܐ ܓܘ ܚܛܝܬܐ ܕܐܢܬ ܥܒܕܬ ܠܗ. ܐܝܐ ܡܙܒܘܛܐ ܝܠܗ ܠܐܟܐ ܚܐܪܘܬܐ ܕܒܪܢܫܐ، ܕܐܟܝ ܦܝܫ ܠܗ ܝܗܒܠܬܐ، ܕܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ ܚܐܪܐ ܘܩܕܝܫܐ ܩܡ ܒܪܝ ܠܗ ܠܨܘܪܬܐ ܘܕܡܝܬܐ. ܒܐܡܪܐ ܝܠܗ Saint Athanasius ܥܠ ܒܪܝܬܐ ܕܒܪܢܫܐ، ܒܐܡܪܐ ܝܠܗ ܣܒܒ ܐܠܗܐ ܛܒܐ ܝܠܗ، ܘܐܘܢ ܝܠܗ ܡܒܘܥܐ ܕܛܒ̈ܬܐ. ܘܛܒܐ ܒܐܡܪܐ ܠܐ ܗܘܐ ܒܚܝܠܢܐ ܒܗܝܟ ܡܢܕܝ. ܒܐܡܪܐ ܡܢ ܗܕܟܐ ܒܫܦܩܬ ܚܠܩ ܠܗ، ܒܪܝ ܠܗ ܒܪܢܫܐ، ܒܪܝ ܠܗ ܐܠܗܐ ܠܟܠ ܡܢܕܝ ܡܢ ܗܝܟ ܡܢܕܝ ܒܡܠܬܐ ܕܝܗ. ܗܘ ܕܝܗܘܐ ܝܫܘܥ ܡܫܝܚܐ. ܐܚܢܢ ܗܡܢܚ ܟܠ ܡܢܕܝ ܦܝܫ ܠܗ ܒܪܝܐ ܡܢ ܗܝܟ ܡܢܕܝ. ܚܪܬܐ ܒܐܡܪܐ ܝܠܗ Saint Athanasius، ܒܐܡܪܐ ܠܐ ܐܚܟܝ ܩܡ ܒܪܝ ܠܗ ܩܡ ܒܪܢܫܐ، ܐܠܐ ܩܡ ܝܗܒܠ ܠܗ، ܩܡ ܦܪܫ ܠܗ ܡܢ ܒܪܝܬܐ ܕܝܗ، ܩܡ ܝܗܒܠ ܠܗ ܗܘܢܐ، ܐܝ ܕܝܠܗ ܨܘܪܬܐ ܘܕܡܝܬܐ ܘܚܝܠܐ ܕܗܡܙܡܢ ܘܦܪܡܝܬܐ. ܩܡ ܥܒܕ ܠܗ ܒܪܝܬܐ ܡܠܠܬܐ ܘܗܘܢܢܬܐ ܚܝܬܐ، ܩܕ ܦܝܫܐ ܓܘ ܚܕܘܬܐ ܐܒܕܝܢܝܬܐ ܘܚܝܐ ܒܚܕܘܬܐ ܫܪܝܪܬܐ، ܚܝܘܬܐ ܕܩܕܝܫܘܬܐ ܓܘ ܦܪܕܝܣܐ. ܐܝ ܒܩܪܝܬܘܢ ܓܘ articles، ܝܢ ܡܡܪܐ ܥܠ ܡܓܫܡܢܘܬܐ ܕܡܠܬܐ ܕSaint Athanasius. ܒܐܡܪܐ ܣܒܒ ܐܕܡ ܘܚܘܐ ܓܘ ܓܢܬܐ ܝܗܘܘ ܫܠܚܝ̈ܐ، ܘܐܢܝ ܠܐ ܝܢܐ ܚܦܝܘܐ ܚܕ ܡܢ ܕܗܘ ܐܚܪܢܐ، ܣܒܒ ܫܦܩܬ ܐܠܗܐ ܐܝܢ ܝܗܘܐ ܡܘܠܒܫܬܗ ܘܣܪܬܗ ܡܢ ܫܗܘܬܐ ܘܡܢ ܡܪܥܐ ܘܡܢ ܚܫܐ ܘܡܢ ܡܘܬܐ، ܩܕ ܠܐ ܩܝܘ ܐܠܗ. ܒܐܡܪܐ ܚܝܐ ܠܗ ܐܕܡ ܒܚܕ harmony، ܚܕ انسجام، ܓܘ ܚܘܒܐ، ܥܡ ܓܒܠܢ̈ܐ ܘܥܡ ܐܚܪ̈ܢܐ، ܐܝ ܕܝܗܘܐ ܚܘܐ ܕܝܗܘܐ ܡܠܟܬܐ ܘܬܓܐ ܕܪܫܐ ܕܟܝܢܐ ܩܡ ܝܗܒܠ ܠܗ ܩܐ ܐܕܡ، ܕܫܠܛܢܝ ܐܢܝ ܥܠ ܢܘܢܝ̈ܬܐ ܘܛܝܪ̈ܐ ܘܥܠ ܟܠ ܡܢܕܝ، ܘܡܘܬܝ ܠܗ ܟܠ ܡܢܕܝ ܬܚܘܬ ܐܩܠܬ̈ܐ. ܥܕܬܐ ܫܠܝܚܝܬܐ ܐܚܘܢܘ̈ܬܝ ܗܡܢܐ ܕܐܕܡ ܒܪܝܬܐ ܕܝܗ، ܡܪܝܐ ܐܠܗܐ ܩܡ ܒܪܝ ܠܗ ܒܫܦܩܬ، ܩܕܝܫܐ، ܕܟܝܐ، ܙܕܝܩܐ ܝܗܘܐ. إنسان بار، قديس، ܘܠܝܬ ܗܘܐ ܒܝܗ ܗܝܟ ܠܘܡܐ. بالنعمة الإلهية، ܒܫܦܩܬ، by the grace of God. ܐܝܐ grace ܕܩܡ ܡܬܒ ܠܗ ܓܘܗ، ܐܝܐ نعمة ܕܝܗܘܐ ܒܪܝܐ ܐܕܡ ܒܝܗ، ܩܡ ܡܬܒ ܠܗ ܐܘܦ ܫܦܩܬ ܡܢ ܩܡ ܬܪܥܐ ܩܕ ܢܛܪܐ ܠܗ ܡܢ ܢܦܠܬܐ، ܐܝ ܕܝܗܘܐ ܡܬܝܬܐ ܕܦܘܩܕܢܐ ܕܡܪܝܐ ܐܠܗܐ ܩܡ ܡܬܒ ܠܗ ܥܠ ܐܝܠܢܐ، ܩܡ ܟܬܒ ܠܗ ܩܕ ܡܕܟܪܗ ܩܐ ܐܕܡ ܗܡܫܐ ܕܗܘܐ ܙܕܝܥܢܐ ܘܠܐ ܪܝܡ ܒܚܝܠܐ. ܐܝܢܐ ܦܝܫ ܠܗ ܥܘܠܕܝܐ ܐܕܡ ܘܢܦܠ ܠܗ. ܐܝܐ ܫܦܩܬ، ܒܬܪ ܕܐܕܡ ܢܦܠ ܠܗ ܡܢ ܫܦܩܬ، ܥܒܪܗ ܚܛܝܬܐ ܥܠ ܒܪܢܫܐ، ܥܒܪܗ ܡܘܬܐ ܥܠ ܒܪܢܫܐ، ܘܗܝ ܨܘܪܬܐ ܘܕܡܝܬܐ ܕܐܠܗܐ ܦܝܫ ܠܗ ܡܘܚܪܒܬܐ، ܐܝܟ ܚܕ ܐܢܫܐ ܨܝܪܐ، ܚܕ رسام، ܕܓܪܫ ܠܗ ܚܕ ܫܟܠܐ ܘܐܬܐ ܠܗ ܚܕ ܡܢ ܠܐ ܝܕܥܢܐ ܩܡ ܡܚܪܒ ܠܗ ܗܘ ܫܟܠܐ، ܠܐ ܡܨܐ ܚܕ ܐܚܪܢܐ ܐܬܐ ܡܕܥܪ ܠܗ exactly the same ܫܟܠܐ، ܗܘ ܕܝܗܘܐ ܪܣܝܡܐ ܝܢ ܓܪܝܫܐ، ܐܠܐ ܗܘܐ ܗܘ ܨܝܪܐ، ܗܘ رسام، ܗܘ artist ܕܝܗܘܐ ܓܪܝܫ ܫܟܠܐ. So ܡܢ ܗܕܟܐ ܗܘܐ ܠܗ ܘܠܝܬܐ ܕܐܬܝ ܗܘܐ ܒܪܘܢܐ ܕܐܠܗܐ، ܒܪܝܢܐ ܕܐܕܡ ܘܡܚܝܢܐ ܕܐܕܡ ܪܘܚܐ ܕܩܘܕܫܐ، ܘܒܒܐ، ܥܒܕܢܐ ܕܐܕܡ، ܒܚܘܒܐ ܕܝܗ ܕܦܪܩ ܠܗ ܩܐ ܒܪܢܫܐ ܚܕܐ ܓܗܐ ܐܚܪܬܐ ܡܪܝܐ ܐܠܗܐ ܕܫܕܪ ܒܪܘܢܗ ܝܚܝܕܝܐ ܕܫܩܠ ܕܐܗܐ ܨܘܪܬܐ ܐܢܫܝܬܐ ܘܠܒܫ ܠܗ ܚܕܐ ܓܗܐ ܐܚܪܬܐ. ܣܒܒ ܐܚܟܝ ܐܘܢ ܝܗܘܐ ܡܨܝܢܐ ܕܡܕܥܪ ܗܘܐ ܒܪܢܫܐ ܠܕܗܝ ܨܘܪܬܐ ܩܕܡܝܬܐ، ܣܒܒ ܐܘܢ ܝܠܗ ܓܘܪܢܐ ܒܪܢܫܐ. ܢܘܩܙܐ ܬܪܝ ܐܚܘܢܘ̈ܬܝ، ܡܪܝܐ ܐܠܗܐ ܗܝܟ ܝܘܡܐ ܠܐ ܝܠܗ ܒܪܝܐ ܐܕܡ ܡܢ ܣܒܒ ܣܢܝܩܐ ܝܗܘܐ ܠܣܓܕܬܐ ܕܐܕܡ، ܘܠܐ ܣܢܝܩܐ ܝܗܘܐ ܡܪܝܐ ܐܠܗܐ ܠܕܗܝ ܬܫܒܘܚܬܐ ܕܫܒܚ ܗܘܐ ܠܗ ܐܕܡ، ܘܠܐ ܣܢܝܩܐ ܝܗܘܐ ܡܪܝܐ ܐܠܗܐ ܕܗܝ ܐܪܥܐ ܕܩܡ ܒܪܝ ܠܗ، ܩܕ ܐܕܡ ܥܒܕ ܗܘܐ ܓܘܗ ܚܕ farming. ܕܘܙ ܡܚܙܘܝܐ ܝܠܗ ܟܬܒܐ ܕܒܪܝܬܐ ܕܡܘܬܝ ܠܗ ܡܪܝܐ ܐܠܗܐ، ܡܪܝܐ ܐܠܗܐ ܡܘܬܝ ܠܗ ܩܐ ܐܕܡ ܓܘ ܓܢܬܐ ܕܥܕܢ ܩܕ ܦܠܚ ܓܘܗ، ܩܕ ܠܐ ܒܠܟ ܘܢܦܠ ܓܘ ܚܛܝܬܐ. ܕܐܝ ܕܐܟܝ ܕܠܐ ܦܐܫ ܥܘܠܕܝܐ. So، ܡܪܝܐ ܐܠܗܐ ܠܐ ܝܗܘܐ ܣܢܝܩܐ ܠܐܕܡ ܝܢ ܣܓܕܬܐ ܕܒܪܢܫܐ، ܣܒܒ ܡܪܝܐ ܐܠܗܐ ܪܒܐ ܒܘܫ ܓܘܪܐ ܝܠܗ ܡܢ ܕܐܢܝ، ܘܠܐ ܣܢܝܩܐ ܝܠܗ ܠܗܝܟ ܚܕ، ܣܒܒ ܗܘ ܐܠܗܐ ܕܣܢܩ ܠܚܕ ܗܘ ܐܝܬ ܠܗ ܒܨܘܪܘܬܐ. So ܡܢ ܗܕܟܐ ܒܚܙܚ تفاوت ܒܝܢ ܐܝܐ theory ܕܝܠܗ ܒܐܬܝܐ ܓܘ old ancient Babylonian, Akkadian، ܘܫܘܡܪܝܐ ܘܐܬܘܪܝܐ، ܬܚܡܢܬܐ ܕܒܪܢܫܐ ܩܡܘ ܩܡ ܒܪܝ ܠܗ. ܒܚܙܝܐ ܝܘܚ ܒܪܝܬܐ ܕܒܪܢܫܐ ܕܗܘܐ ܠܗ ܒܐܝܕܐ ܕܪܒܐ ܐܠܗ̈ܐ. ܩܕܡܝܬܐ ܐܝܬ ܗܘܐ polytheism، ܣܓܕܬܐ ܕܪܒܐ ܐܠܗ̈ܐ، ܡܐܟ ܐܠܗܬܐ ܢܡܘ ܐܝ ܕܝܗܘܐ ܝܡܐ، ܐܝ ܕܠܝܕ ܠܗ ܠܟܠ ܐܢܝ ܐܠܗ̈ܐ ܘܒܪܘܢܗ ܐܢܟܝ، ܗܘ ܕܝܗܘܐ ܐܠܗܐ ܕܡܝ̈ܐ. By the way، ܐܠܗܬܐ ܢܡܘ ܝܗܘܐ، ܝܠܗ ܝܡܝܬܐ ܐܝ ܕܝܠܗ ܐܠܗܬܐ ܕܫܡܝܐ. ܒܐܬܝܐ ܝܠܗ ܓܘ theory، ܝܥܢܝ ܓܘ أسطورة الألواح، ܝܥܢܝ myth، mythological theory ܕBabylonian ܒܘܬ ܠܘܚܐ ܕܛܝܢܐ، ܕܐܟ ܒܚܙܝܐ ܡܚܙܘܝܐ ܝܠܗ ܕܐܢܝ ܐܠܗ̈ܐ ܢܦܠ ܠܗܘܢ ܒܟܦܢܐ، ܒܬܪ ܕܙܝܕ ܠܗܘܢ، ܗܘܐ ܠܗܘܢ ܪܒܐ. ܝܥܢܝ ܐܢܝ ܐܠܗ̈ܐ ܝܗܘܘ ܪܒܐ. ܕܐܟ ܐܝܬ polytheism ܠܐܟܐ، ܐܝܬ ܪܒܐ ܐܠܗ̈ܐ ܐܝܬ ܗܘܐ ܓܘ Mesopotamians، ܓܘ ܒܝܬ ܢܗܪܝܢ. ܐܝ حسب الأسطورة البابلية ܕܝܠܗ ܡܚܙܘܝܐ عن طريقة خلق الإنسان. ܒܐܡܪܐ ܐܢܝ ܐܠܗ̈ܐ ܢܦܠ ܠܗܘܢ ܒܪܒܐ ܟܦܢܐ ܒܬܪ ܕܙܝܕ ܠܗܘܢ ܐܠܗ̈ܐ ܪܒܐ، ܘܐܠܗܬܐ ܢܡܘ ܐܝ ܕܝܗܘܐ ܝܡܐ ܐܝ ܕܠܝܕ ܠܗ ܠܟܠ ܐܠܗ̈ܐ، ܘܐܬܐ ܠܗ ܒܒܪܘܢܗ ܐܢܟܝ ܗܘ ܕܝܗܘܐ ܐܠܗܐ ܕܡܝ̈ܐ، ܘܛܠܒ ܠܗ ܡܢܗ ܕܒܪܐ ܚܕ ܪܝܓܐ ܩܐ ܐܠܗܐ ܩܕ ܥܒܕ ܩܐ ܡܐܟܘܠܬܐ. ܘܗܘܐ ܠܗ ܓܘܘܒܐ ܕܐܢܟܝ، ܗܘ ܐܠܗܐ ܕܡܝ̈ܐ، ܐܡܝܪܗ ܐܗܐ ܡܢܕܝ ܡܨܝܢܐ ܝܠܗ ܐܢ ܫܩܠܚ ܚܕܟܡܐ ܛܝܢܐ، ܗܘ ܕܝܠܗ ܓܘ ܥܘܡܩܐ ܕܡܝ̈ܐ، ܘܒܪܚ ܠܒܪܢܫܐ، ܘܐܠܗܐ ܢܢܡܟ، ܐܝ ܕܝܠܗ ܡܪܬܐ ܓܘܪܬܐ، ܐܝܟ ܕܝܠܗ ܒܩܪܝܐ ܐܢܝ ܠܘܚ̈ܐ، ܒܐܡܪܐ ܐܝ ܫܩܠ ܠܗ ܛܝܢܐ ܘܥܒܕ ܠܗ ܠܒܪܢܫܐ، ܘܡܘܬܒ ܠܗ ܐܢܟܝ، ܐܠܗܐ ܕܡܝ̈ܐ، ܩܕ ܗܘ ܩܪܪ ܠܗ مصير ܕܒܪܢܫܐ. So ܒܚܙܝܐ ܝܘܚ ܠܐܟܐ ܐܝܐ خرافة ܐܡܪܚ ܠܗ، ܝܥܢܝ أسطورة، ܕܐܟܝ ܝܠܗ ܒܢܝܐ. ܡܚܙܘܝܐ ܝܠܗ ܩܕܡܝܬܐ ܐܢܝ ܐܠܗ̈ܐ ܟܦܢ ܠܗܘܢ. ܗܘ ܐܠܗܐ ܕܟܦܢ ܠܐ ܝܠܗ ܐܠܗܐ ܫܪܝܪܐ. ܣܒܒ ܗܘ ܡܘܕܝ ܐܠܗܐ ܝܠܗ ܕܟܦܢ ܕܠܐ ܝܠܗ ܡܨܝܢܐ ܕܬܓܒܪ ܓܢܗ، ܩܕ ܐܙܠ ܥܒܕ ܚܕ ܪܝܓܐ ܩܐ ܩܕ ܡܨܐ ܬܓܒܪ ܠܗ، ܥܒܕ ܠܗ ܡܐܟܘܠܬܐ. So ܐܝܐ ܡܙܒܛܐ ܐܢܝ ܠܐ ܝܗܘܘ ܐܠܗ̈ܐ ܫܪܝܪ̈ܐ، ܝܗܘܘ ܟܠܗ ܕܘܓܠܐ ܘܝܢܐ خرافة. ܡܢܕܝ ܬܪܝ ܒܚܙܝܐ ܝܘܚ ܐܠܗܐ ܒܪܐ ܠܐܠܗܐ. So ܕܐܟܝ ܡܨܬ ܩܪܬ ܐܠܗܐ، ܐܘܐ ܐܠܗܐ ܝܠܗ ܒܬܪ ܕܐܝܬ ܗܘܐ ܥܕܢܐ he didn't exist. ܐܚܢܢ ܐܠܗܐ ܕܝܢ ܫܪܝܪܐ، ܠܝܬ ܗܘܐ ܥܕܢܐ he didn't exist. Always موجود ܝܗܘܐ. ܒܟܠ ܥܕܢܐ، ܒܒܐ ܒܪܘܢܐ ܪܘܚܐ ܕܩܘܕܫܐ، always موجود ܝܗܘܐ. ܘܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܠܝܬ ܠܗܘܢ gender، ܠܝܬ ܠܗܘܢ جنس، ܠܝܬ ܠܗܘܢ ولادة، ܐܝܬ ܚܕ ܫܘܠܐ ܒܪܢܫܐ، ولادة أزلية ܐܝܟ ܗܡܙܘܡܐ ܐܚܢܢ، ܝܥܢܝ ولادة ܗܡܫܐ ܒܓܪܝܐ ܝܠܗ ܡܢ ܒܒܐ، ܠܝܬ ܠܗ ܫܘܪܝܐ ܘܠܝܬ ܠܗ ܦܪܩܬܐ. So ܣܒܒ ولادة ܕܒܪܢܫܐ، ܐܝܓܗ ܕܒܪܢܫܐ ܩܐܡ ܩܕ ܗܘܐ ܠܗ ܚܕ ܒܪܘܢܐ، ܐܝܬ ܠܗ ܗܘ ܝܠܐ ܐܝܬ ܗܘܐ ܥܕܢܐ ܠܐ ܝܗܘܐ موجود، ܝܥܢܝ it didn't exist، ܗܘ ܝܠܐ ܕܒܛܢܐ ܒܝܗ ܗܝ ܢܩܒܐ. So ܐܢܝ ܐܠܗ̈ܐ، ܐܢܝ attribute of humanity ܕܩܡ ܡܘܪܝ ܠܗܘܢ ܐܢܫ̈ܐ ܕܒܝܬ ܢܗܪܝܢ ܓܘ ܕܐܢܝ ܬܚܡܢܝܬ̈ܐ ܘأساطير ܕܝܗ ܕܐܠܗ̈ܐ، ܒܚܙܝܐ ܝܘܚ ܪܒܐ ܘܐܬܐ ܠܗ ܟܪ ܐܠܗ. ܚܪܬܐ ܒܚܙܝܐ ܝܘܚ ܒܪܝܐ ܝܢܐ ܒܪܢܫܐ ܣܒܒ ܣܢܝܩܐ ܝܗܘܐ ܠܕܐܘܐ ܒܪܢܫܐ. ܘܡܬܘܝܐ ܝܢܐ ܚܕ ܐܠܗܐ ܐܚܪܢܐ ܕܫܠܛܢ ܥܠ ܒܪܢܫܐ، ܩܕ ܗܘ ܥܒܕ control ܒܪܢܫܐ. ܐܚܢܢ ܡܪܝܐ ܐܠܗܐ ܠܐ ܝܠܗ ܗܕܟ. ܐܚܢܢ ܡܪܝܐ ܐܠܗܐ ܠܐ ܩܡ ܒܪܐ ܠܢ ܣܒܒ ܣܢܝܩܐ ܝܗܘܐ ܐܠܢ ܘܟܦܝܢܐ ܝܗܘܐ ܝܢ ܙܝܕ ܗܘܐ ܠܗ ܝܢ ܐܝܐ. ܡܪܝܐ ܐܠܗܐ ܚܕ ܕܢܐ ܝܠܗ ܓܘ ܬܠܝܬܝܘܬܐ ܘܬܠܝܬܝܘܬܐ ܓܘ ܚܕ ܐܠܗܐ، ܚܕ ܟܝܢܐ ܐܠܗܝܐ. ܐܝܟ ܕܗܘܡܙܡ ܠܢ ܒܣ please ܐܚܘܢܘ̈ܬܝ ܩܕ ܦܪܡܝܬܘܢ ܐܗܐ ܡܢܕܝ، ܚܙܝܡܘܢ حلقة ܩܕܡܝܬܐ، lecture ܩܕܡܝܬܐ ܕܥܒܝܕܐ ܠܢ ܥܠ ܬܠܝܬܝܘܬܐ ܘܚܕܢܝܘܬܐ ܘrevelation of God ܘܝܕܥܬܐ ܕܐܠܗܐ ܫܪܝܪܬܐ. So ܒܚܙܝܐ ܝܬܘܢ ܠܐܟܐ ܒܐܡܪܐ ܝܠܗ ܐܝܐ، ܐܢ ألواح بابلية طينية ܒܐܡܪܐ ܝܢܐ ܒܪܢܫܐ ܦܝܫ ܠܗ ܒܪܝܐ ܡܢ ܛܝܢܐ ܘܕܡܐ. ܐܚܢܢ ܡܪܝܐ ܐܠܗܐ ܠܐ ܝܠܗ ܒܪܝܐ ܡܢ ܕܡܐ، ܣܒܒ ܕܡܐ ܡܐܝܟܐ ܒܬ ܐܬܐ؟ ܕܐܝ ܕܐܟܝ ܡܪܝܐ ܐܠܗܐ ܩܡ ܒܪܐ ܠܗ ܡܢ ܥܦܪܐ ܘܡܨܝܢܐ ܝܠܗ ܡܪܝܐ ܐܠܗܐ ܡܘܬܒ ܠܗ ܗܘ ܒܪܐ ܠܗ ܕܡܐ ܓܘܗ. ܠܐ ܐܠܗܐ ܫܩܠ ܠܗ ܡܢ ܕܡܐ ܘܒܪܢܫܐ ܘܩܡ ܓܒܠ ܠܗ ܡܘܕܠܐ. ܐܝܟ ܕܝܠܗ ܡܚܙܘܝܐ ܠܘܚ̈ܐ ܒܒܠܝ̈ܐ، ܐܝܢܐ ܐܝܟ ܟܬܒܐ ܩܕܝܫܐ ܡܪܝܐ ܐܠܗܐ ܒܪܐ ܠܗ، ܐܠܗܐ ܩܡ ܓܒܠ ܠܗ ܡܢ ܥܦܪܐ ܘܢܦܚ ܠܗ ܒܝܗ، ܣܒܒ ܐܠܗܐ ܡܨܝܢܐ ܝܠܗ ܠܟܠ ܡܢܕܝ ܕܒܪܐ ܕܡܐ ܓܘ ܒܪܢܫܐ ܘܒܪܐ ܐܢܐ ܘܪ̈ܝܕܐ ܘܝܗܒܠ ܠܗ ܗܘܢܐ، ܩܡ ܝܗܒܠ ܠܗ عقل ܕܪܘܬܐ، ܩܡ ܝܗܒܠ ܠܗ ܪܘܚܐ ܕܚܝ̈ܐ. So ܡܢܕܝ ܬܪܝ، ܒܪܝܬܐ ܕܒܪܢܫܐ ܘܢܝܫܐ ܕܝܗ، ܣܒܒ ܒܐܡܪܐ ܪܒܐ ܟܟܚܐ ܟܟܚ ܠܗܘܢ ܐܢܝ ܐܠܗ̈ܐ، ܐܝܐ polytheism، ܐܝܐ تعدد الآلهة، ܐܝ ܩܪܚ ܠܗ وثنية، ܚܢܦܘܬܐ. So ܒܚܙܝܐ ܝܘܚ ܐܢܝ ܐܠܗ̈ܐ ܟܟܚ ܠܗܘܢ، ܗܘ ܐܠܗܐ ܕܟܟܚ ܠܗ ܠܐ ܝܠܗ ܐܠܗܐ، ܣܒܒ ܗܘ ܡܘܕܝ ܐܠܗܐ ܝܠܗ ܕܡܫܚܠܦ؟ ܐܝܕܢ ܐܢ ܟܟܚ، ܟܦܢ، ܘܐܢ ܟܦܢ، ܐܝܬ ܠܗ ܒܨܘܪܘܬܐ، ܘܐܢ ܝܠܗ ܒܨܘܪܐ، ܗܘ ܠܐ ܝܠܗ ܐܠܗܐ ܫܪܝܪܐ ܘܠܐ ܝܠܗ كامل. So ܡܢ ܕܐܝܐ ܒܝܕܥܝܐ ܝܘܚ ܐܢܝ ܟܠܗ ܝܗܘܐ أساطير وخرافات بابلية، آشورية، سومرية، أكدية. ܚܪܬܐ ܒܐܬܝܐ ܝܠܗ theory، ܢܘܩܙܐ ܬܠܬܐ، ܩܡ ܒܪܐ ܠܗ ܐܢܝ ܐܠܗ̈ܐ ܩܐ ܒܪܢܫܐ، ܩܕ ܦܠܚ ܓܘ ܐܪܥܐ. ܩܕ ܐܢܝ ܐܠܗ̈ܐ ܡܢܝܚܝ، ܡܘ ܐܢܝ ܐܠܗ̈ܐ ܪܒܐ ܟܫܚܝ ܗܘܘ، so ܩܕ ܡܢܝܚܝ ܗܘܘ. ܚܙܝܐ ܝܬܘܢ ܐܚܘܢܘ̈ܬܝ، attribute ܕܚܝܘܬܐ ܕܥܠܡܐ، ܕܐܟܝ ܝܢܐ ܡܣܘܩܐ ܡܬܘܝܐ ܝܢܐ ܠܕܐܢܝ ܐܢܝ، ܥܠ ܨܠܡܢܬܐ ܩܕ ܝܕܥܝܬܘܢ ܐܢܝ ܐܠܗ̈ܐ ܝܗܘܘ man-made، ܝܥܢܝ ܦܘܠܚܢܐ ܕܐܝܕܐ ܕܒܪܢܫܐ ܝܠܗ ܥܒܝܕܗ. ܝܢܐ gods made by the hand of human. ܒܒܠܝ̈ܐ، ܐܫܘܪܝ̈ܐ، ܣܘܡܪܝ̈ܐ، ܡܘ ܒܬ ܩܪܬ ܠܗܘܢ، ܣܒܒ ܟܠ ܐܣܝܪ̈ܐ ܝܢܐ ܒܥܘܕܠܐ، ܟܠ ܥܠ نفس ܬܚܡܢܬܐ ܓܘܓܝ. ܘܒܚܙܝܐ ܝܘܚ ܐܢܝ ܐܠܗ̈ܐ ܝܗܘܘ ܒܨܘܪ̈ܐ، ܘܐܝܬ ܗܘܐ ܥܕܢܐ ܚܕܟܡܐ ܡܢܗ they didn't exist، ܠܐ ܝܗܘܐ موجود. ܝܥܢܝ ܐܝܬ ܗܘܐ آلهات ܚܕ ܐܬܐ ܠܗ ܩܕܡ ܕܗܘ ܐܚܪܢܐ. So ܗܘ إله ܕܐܬܐ ܚܕ ܩܕܡ ܕܝܗ، ܗܘ ܠܐ ܝܠܗ ܐܠܗܐ، I'm sorry. ܘܐܘܦ ܐܝܐ ܐܠܗܐ ܢܡܘܕ ܝܠܗ ܢܩܒܐ، ܐܚܢܢ ܓܘ، ܐܝܟ ܕܐܡܪܢ، ܟܝܢܐ ܐܠܗܝܐ ܠܝܬ ܢܩܒܐ ܘܐܘܪܙܐ ܘܐܢܝ ܐܝܐ ܬܚܡܢܬܐ ܕܒܪܢܫܐ ܘܐܝܐ ܬܚܡܢܬܐ ܕأساطير ܘܕܝܠܗ ܒܐܬܝܐ ܡܢ ܪܒܐ ܕܘܟܢ̈ܐ. ܠܝܬܠܢ ܗܕܟܐ، ܠܝܬܠܢ ܐܘܪܙܐ ܘܢܩܒܐ ܐܚܢܢ. ܡܪܢ ܐܚܟܝ ܒܓܫܡܢܘܬܐ ܕܝܗ ܠܒܫ ܠܗ ܓܘܫܡܐ ܕܒܪܢܫܐ ܕܐܘܪܙܐ. ܩܡܘ؟ ܣܒܒ ܐܕܡ ܝܗܘܐ ܪܫܐ ܘܫܘܪܐ ܠܗ ܚܛܝܬܐ ܡܢܗ، so ܓܪܓ ܐܘܢ ܗܘܐ ܗܘܐ ܐܘܪܙܐ. ܣܒܒ ܐܘܢ ܝܗܘܐ ܨܘܪܬܐ ܘܕܡܝܐ ܕܐܠܗܐ ܘܚܪܬܐ ܒܪܐ ܠܗ ܠܚܘܐ. So ܡܢ ܗܕܟܐ ܡܪܝܐ ܐܠܗܐ ܠܒܫ ܠܗ ܕܘܡܝܐ ܕܐܘܪܙܐ، ܐܝܓܗ ܕܠܒܫ ܠܗ ܦܓܪܐ ܐܢܫܝܐ. ܠܐ ܝܠܗ ܣܒܒ ܐܠܗܐ ܒܒܐ ܐܘܪܙܐ ܝܠܗ ܘܚܪܬܐ ܐܝܬܠܢ ܒܪܘܢܐ ܐܘܪܙܐ ܝܠܗ ܘܚܪܬܐ ܪܘܚܐ ܕܩܘܕܫܐ ܢܩܒܐ. ܐܚܢܢ ܗܕܟܐ خرافات ܠܝܬܠܢ ܦܚܠܬܐ ܐܚܘܢܘ̈ܬܝ. ܐܝܐ ܠܐ ܝܠܗ ܓܘ ܟܪܣܛܝܢܘܬܐ ܘܠܝܬ ܗܝܟ ܡܙܒܛܬܐ ܓܘܗ، ܠܐ ܡܢ ܟܬܒܐ ܩܕܝܫܐ ܘܠܐ ܐܒܗ̈ܬܐ ܗܡܢܝ ܒܗܕܟܐ ܡܢܕܝܢ̈ܐ. ܣܒܒ ܐܢ ܐܝܬ ܐܘܪܙܐ ܘܢܩܒܐ ܘܐܝܬ ܙܝܕܬܐ ܘܒܨܘܪܬܐ، ܝܥܢܝ ܓܘܪܐ ܘܡܓܘܪܐ، ܐܢܝ ܠܐ ܝܢܐ ܐܠܗ̈ܐ ܘܠܐ ܝܢܐ ܐܠܗܐ ܫܪܝܪܐ ܦܚܠܬܐ. ܣܒܒ ܐܝܬܠܗܘܢ ܒܨܘܪܘܬܐ ܕܙܝܕܝ ܘܐܝܬܠܗܘܢ ܫܘܚܠܦܐ ܝܥܒܪ ܐܠܝܗܝ. ܗܘ ܐܠܗܐ ܕܥܒܪ ܐܠܗ ܫܘܚܠܦܐ ܘܙܝܕ ܘܒܨܪ، ܐܘܢ ܠܐ ܝܠܗ ܐܠܗܐ. ܣܒܒ ܐܠܗܐ ܕܝܢ ܫܪܝܪܐ ܠܐ ܙܝܕ ܘܠܐ ܒܨܪ ܘܠܐ ܫܚܠܦ، ܝܠܗ كامل ܒܟܠ ܡܢܕܝ، ܘܠܐ ܝܠܗ ܣܢܝܩܐ ܥܠ ܣܓܕܬܐ ܕܒܪܢܫܐ ܘܠܐ ܥܠ ܬܫܒܘܚܬܐ ܕܒܪܢܫܐ ܝܗܒܠ ܠܗ ܩܐܠܗ، ܠܐ ܝܠܗ ܣܢܝܩܐ ܥܠ ܕܐܢܝ ܡܢܕܝܢ̈ܐ. So ܒܚܙܝܐ ܝܘܚ ܠܐܟܐ ܡܪܝܐ ܐܠܗܐ ܠܐ ܝܠܗ ܒܪܝܐ ܒܪܢܫܐ ܣܒܒ ܣܢܝܩܐ ܝܗܘܐ ܠܗ. ܚܙܐ ܠܘܟܘܢ ألواح ܒܒܠܝܐ ܘܣܘܡܪܝܐ ܝܢ ܐܟܕܝܐ ܡܘ ܝܢܐ ܒܐܡܪܐ، ܘܐܝܐ ܡܙܒܘܛܐ ܝܠܗ ܙܐ ܐܝܬ ܗܘܐ article ܕܝܠܗ ܡܨܠܘܝܐ بين الألواح التوراتية والخليقة، ܕܝܠܗ ܒܟܬܒܐ ܚܕ ܟܬܒܐ ܐܬܘܪܝܐ ܦܢܚܣ ܗܘܪܡܙ ܐܠܩܣ، ܕܝܠܗ ܒܟܬܒܐ ܡܨܠܘܝܐ ܝܠܗ ܓܘ ܡܓܠܬܐ ܕܐܣܬܢܒܘܠ، ܐܝ ܕܨܠܝܐ ܗܘܐ ܓܘ ܣܘܝܕ، ܫܢܬܐ 2002 ܐܝܐ ܡܓܠܬܐ ܡܨܠܘܝܐ ܝܠܗ على ܫܫܠܝܬ̈ܐ، ܘܗܕܐ ܝܠܗ compare between the قصة الخليقة في المخطوطات والألواح البابلية السومرية وقصة الخليقة ܓܘ ܟܬܒܐ ܩܕܝܫܐ. ܘܒܥܝܐ ܒܓܘܒܚ ܠܗ ܡܙܒܛܚ ܐܢܝ mythological figures ܕܝܢܐ ܓܘܗ ܝܢܐ ܟܠܗ ܐܢܫ̈ܐ ܐܣܛܘܪ̈ܝܐ ܠܝܬܠܗܘܢ ܗܝܟ أساس، ܝܢܐ ܟܠܗ man-made، ܝܢܐ ܟܠܗ ܒܪܢܫܐ ܝܠܗ ܥܒܝܕܗ. So ܒܚܙܝܐ ܝܬܘܢ the difference between our God, our real God، ܗܘ ܕܣܓܕܚ ܠܗ، ܚܕܢܝܘܬܐ ܐܠܗܝܬܐ، الوحدة الإلهية في الثالوث المقدس، الإله الواحد في الثالوث المقدس. Babylonian and Akkadian theories about the creations, why that human was created, and ܩܡܘ ܡܪܝܐ ܐܠܗܐ ܒܪܐ ܠܗ ܠܒܪܢܫܐ ܓܘ ܟܬܒܐ ܩܕܝܫܐ، ܘܩܡܘ ܐܢܝ ܐܠܗ̈ܐ، ܣܒܒ ܠܐ ܝܗܘܐ ܚܕ ܐܠܗܐ، ܝܗܘܐ ܐܠܗ̈ܐ ܒܢܝ ܠܗܘܢ ܩܐ ܒܪܢܫܐ، ܣܒܒ ܝܗܘܐ ܐܠܗܐ ܒܨܘܪܐ ܘܣܢܝܩܐ ܠܐܟܠܬܐ ܘܫܬܝܬܐ ܘܠܟܦܢܐ ܘܟܫܚܝ ܗܘܐ، ܘܐܝܐ ܟܠܗ ܡܙܒܛܐ ܐܢܝ ܝܢܐ ܟܠܗ صفات المخلوق، ܠܐ ܝܢܐ صفات الخالق. I'm sorry. So ܐܝܐ theory ܦܝܫܐ ܝܠܗ ܡܚܝܬܐ ܘܓܘܘܒܬܐ ܐܝܟ ܕܫܡܥ ܠܘܟܘܢ. ܚܪܬܐ ܒܐܬܝܐ ܝܘܚ ܐܚܘܢܘ̈ܬܝ ܒܬܪ ܕܐܢܝ ܦܘܪܡܝܐ ܠܢ ܟܠܗ، ܒܘܩܪܐ ܕܬܠܬܐ ܕܝܠܢ، ܗܕܝܐ ܡܪܝܐ ܐܠܗܐ، ܒܪܢܫܐ ܡܘܕܝ ܝܠܗ، ܘܚܐܪܘܬܐ ܕܒܪܢܫܐ، ܘܚܪܬܐ ܢܝܫܐ ܕܒܪܢܫܐ، ܩܡܘ ܡܪܝܐ ܐܠܗܐ ܩܡ ܒܪܐ ܠܗ، ܘܚܪܬܐ ܒܚܙܝܐ ܝܘܚ ܒܬܪ ܕܝܠܗ ܢܦܠܐ ܒܪܢܫܐ ܡܢ ܕܗܝ ܨܘܪܬܐ ܕܝܗ ܘܡܢ ܫܦܩܬ ܕܝܗ، ܐܝܬ ܬܠܬܐ theories، ܝܢ ܬܪܝ theories، ܕܝܗܡܢܚ ܐܚܢܢ ܒܬܪ ܢܦܠܬܐ ܕܒܪܢܫܐ، ܢܦܠܬܐ ܕܐܕܡ، ܚܕ ܝܠܗ ܝܐܡܪܝ ܠܗ المذهب البيلاجي، ܝܢ بيلاجيو، ܘܗܘ مذهب ܬܪܝܢܐ ܝܠܗ ܕܥܕܬܐ ܫܠܝܚܝܬܐ، ܘܚܕ ܝܠܗ ܐܘܓܘܣܛܝܢܝܐ. ܗܝ ܩܕܡܝܬܐ المذهب البيلاجي، ܝܢ Pelagian theories، ܒܐܡܪܐ ܝܠܗ ܩܕܡܝܬܐ ܐܚܢܢ ܗܡܢܚ ܐܠܗܐ ܒܪܐ ܠܗ ܒܪܢܫܐ، ܡܢܕܝ ܬܪܝ ܢܦܠܬܐ ܕܒܪܢܫܐ ܘܦܝܫܬܐ ܐܝܢܐ ܦܝܫܬܐ ܕܚܝܠܐ ܕܡܨܐ ܡܩܝܡ ܠܗ ܓܢܗ ܚܕܐ ܓܗܐ ܐܚܪܬܐ ܐܝܬ ܗܘܐ ܓܘܗ. ܘܡܢܕܝ ܬܠܬܐ ܒܐܡܪܐ ܝܢܐ ܐܢܝ Pelagians، ܒܐܡܪܐ ܝܢܐ ܐܠܗܐ ܡܗܘܕܪܗ ܦܘܪܩܢܐ ܩܐ ܥܠܡܐ. ܚܪܬܐ ܒܐܡܪܐ ܝܢܐ، ܘܡܓܘܒܝ ܠܗ ܚܕܟܡܐ ܡܢ ܐܢܫ̈ܐ ܩܐ ܦܘܪܩܢܐ. ܘܚܪܬܐ ܒܐܡܪܐ ܝܢܐ، ܘܐܗܐ ܓܒܝܬܐ ܦܝܫܐ ܝܠܗ ܒܢܝܬܐ ܥܠ ܝܕܥܬܐ ܕܐܠܗܐ ܡܢ ܩܕܡܝܬܐ. ܘܚܪܬܐ ܒܐܡܪܐ ܝܢܐ، ܘܐܣܝܪܬܐ ܝܠܗ ܙܐ ܐܢܝ ܕܗܡܢܝ ܒܡܫܝܚܐ. ܘܚܪܬܐ ܫܕܘܪܐ ܪܘܚܐ ܕܩܘܕܫܐ ܥܠ ܟܠܗ ܒܪܢܫܘܬܐ، ܩܕ ܟܠܗ ܕܥܪܝ ܠܟܣ ܐܠܗܐ ܘܩܢܝ ܚܝ̈ܐ ܩܕܝܫ̈ܐ. ܗܠܒܬ ܐܝ theory ܐܝܬ ܪܒܐ ܓܠܛܐ ܓܘܗ، ܡܢ ܓܒܐ ܕܓܒܝܬܐ ܘܡܢ ܓܒܐ ܕܫܕܪܬܐ ܕܪܘܚܐ ܥܠ ܟܠܗ ܒܪܢܫܐ. ܪܘܚܐ ܕܩܘܕܫܐ ܠܐ ܝܠܗ ܐܬܝܬܐ ܥܠ ܟܠܗ ܒܪܢܫܐ. ܪܘܚܐ ܕܩܘܕܫܐ ܡܟܪܘܙܐ ܝܠܗ ܡܢ ܩܡ ܬܪܥܐ ܕܒܪܢܫܐ ܩܐ ܕܐܢܝ ܕܠܐ ܝܢܐ ܗܘܡܢܐ، ܩܕ ܐܝܓܗ ܕܩܒܠܝ ܠܗ ܡܫܝܚܐ ܗܝ ܥܕܢܐ ܪܘܚܐ ܕܩܘܕܫܐ ܒܫܪܝܐ ܓܘܗ. ܣܒܒ ܪܘܚܐ ܕܩܘܕܫܐ ܠܐ ܥܒܪ ܓܘ ܚܝܘܬܘܟ ܐܢ ܐܢܬ ܠܐ ܩܒܠܬ ܠܗ. ܚܪܬܐ، the Augustinian theory ܒܘܬ ܕܐܗܐ ܡܢܕܝ ܒܐܡܪܐ ܝܠܗ ܐܘܦ ܐܢ ܐܠܗܐ ܒܪܐ ܠܗ ܠܒܪܢܫܐ، ܢܦܠ ܠܗ ܒܪܢܫܐ، ܗܘܐ ܠܗ disabled، ܝܥܢܝ ܗܘܐ ܠܗ عاجز كلياً، ܝܥܢܝ ܗܘܐ ܠܗ fully disabled، ܠܐ ܡܨܝ ܗܘܐ ܐܚܪܢܐ ܕܥܪ ܗܘܐ ܘܡܟܠܝ ܗܘܐ ܠܗ ܓܢܗ ܡܢ ܚܛܝܬܐ، ܘܦܪܩ ܗܘܐ ܡܢ ܕܝܘܢ ܕܚܛܝܬܐ ܘܡܘܬܐ ܘܣܛܢܐ. ܘܡܓܘܒܝ ܠܗ ܡܪܝܐ ܐܠܗܐ ܚܕܟܡܐ ܡܢ ܐܢܫ̈ܐ ܩܐ ܦܘܪܩܢܐ، ܘܫܒܝܩ ܠܗ ܚܕܟܡܐ. ܘܚܪܬܐ ܒܐܡܪܐ ܝܠܗ ܡܗܘܕܪ ܦܘܪܩܢܐ ܩܐ ܕܐܢܝ ܕܝܢܐ ܡܓܘܒܝܐ ܐܚܟܝ، ܘܫܘܕܪ ܪܘܚܐ ܕܩܘܕܫܐ ܩܕ ܡܚܕܬ ܠܕܐܢܝ ܕܝܢܐ ܡܓܘܒܝܐ ܐܚܟܝ، ܘܩܪܐ ܠܗ ܒܚܝܠܐ ܕܪܘܚܐ ܕܩܘܕܫܐ ܩܐ ܦܘܪܩܢܐ. ܘܐܗܐ ܝܗܘܐ ܦܘܠܚܢܐ ܕܪܘܚܐ ܕܩܘܕܫܐ، ܗܘ ܕܝܚܕܬ ܘܝܦܠܚ ܓܘ ܕܐܢܝ ܡܓܘܒܝܐ ܐܚܟܝ. So ܚܙܝܐ ܝܬܘܢ second theory. The third theory، ܘܐܝ ܕܝܠܗ ܥܕܬܐ ܫܠܝܚܝܬܐ ܗܡܢܚ ܒܝܗ ܙܐ، ܐܝ ܕܐܡܪܚ ܡܕܒܪܢܘܬܐ ܕܦܘܪܩܢܐ ܝܗܘܐ ܩܐ ܟܠܗ ܥܠܡܐ، ܝܥܢܝ ܩܐ ܟܠܗ ܒܪܢܫܐ. ܡܢܕܝ ܬܪܝ، ܐܠܗܐ ܝܗܘܐ ܒܪܝܢܐ ܕܒܪܢܫܐ، ܒܬܪ ܕܢܦܠ ܠܗ ܒܪܢܫܐ ܗܘܐ ܠܗ عاجز كلياً عن الخلاص، ܝܢ ܗܡܢܚ ܒܪܢܫܐ ܠܐ ܡܨܐ ܡܚܝ ܠܗ ܓܢܗ ܘܦܪܩ ܠܗ ܓܢܗ، ܝܢ become full disabled ܒܬܪ ܢܦܠܬܐ ܕܒܪܢܫܐ. ܡܕܒܪܢܘܬܐ ܕܦܘܪܩܢܐ ܕܝܗܘܐ ܦܝܫܬܐ ܡܗܘܕܪܬܐ ܡܢ ܩܕܡ ܒܢܝܬܐ ܕܥܠܡܐ، ܩܐ ܡܪܡܬܐ ܕܕܝܘܢ. ܐܝ ܕܢܦܠ ܠܗ ܐܕܡ ܣܒܒ ܚܛܝܬܐ ܕܝܗ، ܥܒܪܗ ܐܝܐ ܚܛܝܬܐ ܓܘ ܓܢܣܐ ܐܢܫܝܐ، ܩܘܒܠ ܠܗ ܒܪܢܫܐ ܠܕܐܝܐ ruined nature، ܠܕܐܝܐ طبيعة ܚܪܘܒܬܐ ܕܥܒܪܗ ܓܘ ܒܪܢܫܐ، ܥܒܪܗ ܚܪܒܐ ܓܘ ܒܪܢܫܐ. So، ܩܐ ܡܢ ܒܬܪ ܦܘܠܚܢܐ ܕܦܪܘܩܢ، ܫܘܕܪܗ ܫܦܩܬ ܕܝܗ ܩܐ ܟܠܗ ܒܪܢܫܘܬܐ، ܩܕ ܐܢܝ ܩܒܠܝ ܠܗ ܘܗܡܢܝ ܒܫܡܗ ܘܥܒܕܝ ܪܙܝܘܬܗ، ܩܒܠܝ ܦܘܪܩܢܐ ܒܝܫܘܥ ܡܫܝܚܐ. ܘܐܢܝ ܡܓܘܒܝܐ، ܐܝ ܕܝܠܗ ܫܦܩܬ ܦܠܚܐ ܓܘܝܗܝ، ܘܐܢܝ ܕܦܠܚܝ ܒܕܗܝ ܫܦܩܬ ܦܝܫܬܐ ܝܠܗ ܝܗܒܠܬܐ ܩܐܠܗܘܢ ܘܡܟܠܝܐ ܠܗܘܢ ܓܘ ܗܝܡܢܘܬܐ. So، ܟܠܝܬܐ ܝܠܗ ܡܢ ܬܪܝ ܕܘܟܢ̈ܐ، ܠܐ ܐܚܟܝ ܫܦܩܬ ܦܠܚܐ ܝܠܗ ܓܘܢ، ܐܠܐ ܐܘܦ ܐܚܢܢ ܐܝܬܠܢ ܪܙܝܘܬܐ ܕܦܠܚܚ. ܡܨܚ ܐܚܢܢ ܐܝܐ ܫܦܩܬ ܠܐ ܩܒܠܚ ܠܗ، ܠܐ ܩܒܠܬ ܠܗ، ܠܐ ܩܒܠܬ ܠܗ. ܣܒܒ ܫܦܩܬ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ، ܠܐ ܐܬܐ ܥܒܪ ܓܘ ܚܝܘܬܘܟ ܒܚܝܠܐ. ܚܪܬܐ، ܐܢܝ ܕܝܢܐ ܡܩܒܘܠܐ ܩܐ ܝܫܘܥ ܡܫܝܚܐ، ܘܐܢܝ ܕܝܢܐ ܥܒܕܐ ܪܙܝܘܬܐ، ܐܢܝ ܕܝܢܐ ܡܓܘܒܝܐ ܕܝܗ، ܐܝܟ ܕܝܠܗ ܡܚܙܘܝܐ، ܐܢܝ ܝܕܥ ܠܗܘܢ ܠܐܠܗܐ ܘܝܕܥ ܠܗܘܢ ܠܐܠܗܐ ܡܢ ܩܕܡܝܬܐ، ܘܗܝܡܢܘܬܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܟܠܗ ܒܪܢܫܐ ܩܐ ܕܐܢܝ ܕܩܒܠܝ ܠܗ. ܠܐ ܝܠܗ ܩܐ certain people، ܡܪܝܐ ܐܠܗܐ ܓܘܒܝ ܠܗ ܐܚܟܝ certain people، ܐܝܟ ܕܗܡܢܐ Calvin ܘܚܒܪ̈ܘܬܗ، ܕܚܕܟܡܐ ܦܝܫܐ ܝܗܘܐ ܒܪܝܐ ܩܕ ܪܦܝ ܠܗܘܢ ܓܘ ܓܗܢܐ، ܚܕܟܡܐ ܦܝܫܐ ܝܗܘܐ ܒܪܝܐ ܩܐ ܦܪܕܝܣܐ. ܐܚܢܢ ܐܝܐ ܠܐ ܗܡܢܚ ܒܝܗ، ܗܡܢܚ ܦܘܪܩܢܐ ܝܗܘܐ ܩܐ ܟܠܗ ܒܪܢܫܐ. So، ܐܝܐ ܝܗܘܐ ܬܚܡܢܬܐ ܕܥܕܬܐ ܒܘܬ ܕܐܟܝ ܒܪܢܫܐ ܘܡܦܠܬܐ ܕܝܗ ܕܐܟܝ ܝܗܘܐ. ܩܪܝܐ ܗܘܝܬ ܡܓܘܒܝܐ ܝܠܗ ܐܚܘܢܘ̈ܬܝ. ܩܪܝܐ، ܟܠܢ ܦܝܫܐ ܝܘܚ ܩܪܝܐ، ܐܝܢܐ ܡܓܘܒܝܐ ܡܢܝ ܝܠܗ؟ ܐܢܝ ܥܪܩܝ ܠܝ ܓܘ ܗܝܡܢܘܬܐ ܒܝܫܘܥ ܡܫܝܚܐ ܘܥܒܕܝ ܟܠ ܪܙܝܘܬܐ، ܐܢܝ ܝܢܐ ܡܓܘܒܝܐ ܕܡܪܝܐ، ܘܚܝܠܐ ܕܡܪܝܐ ܦܐܫ ܦܠܚܐ ܓܘܗ، ܣܒܒ ܐܢܝ ܦܬܝܚܐ ܝܢܐ ܠܒܗ ܩܐ ܡܪܝܐ ܘܦܠܚܐ ܝܢܐ ܐܝܟ ܪܙܝܘܬܐ ܕܡܪܝܐ. So ܚܙܝܐ ܝܬܘܢ ܠܐܟܐ ܡܓܘܒܝܐ ܘܩܪܝܐ ܡܘ ܝܠܗ ܬܦܩ، ܟܠܗ ܦܝܫܐ ܝܢܐ ܩܪܝܐ. ܐܝܓܗ ܕܗܕܝܐ ܗܡܙܡܢ ܕܐܠܗܐ ܦܝܫܐ ܝܠܗ ܡܘܟܪܙܬܐ ܩܐ ܟܠܗ ܒܪܢܫܘܬܐ ܩܕ ܗܡܢܝ. ܐܢܝ ܟܠܗ ܩܪܝܐ ܝܢܐ ܩܐ ܦܘܪܩܢܐ. ܒܣ ܡܢܝ ܒܬ ܦܪܩ؟ ܐܢܝ ܕܩܒܠ ܘܗܡܢ ܒܝܫܘܥ ܡܫܝܚܐ ܘܦܠܚ ܐܝܟ ܪܙܝܘܬܐ ܘܟܠܐ ܓܘ ܗܝܡܢܘܬܐ ܗܠ ܢܦܣ ܐܚܪܝܬܐ ܘܥܒܕ ܪܙܝܘܬܐ ܕܡܪܝܐ، ܗܘ ܒܬ ܦܪܩ ܒܐܚܪܝܬܐ. ܘܐܢܝ ܝܢܐ ܡܓܘܒܝܐ ܫܪܝܪ̈ܐ ܕܡܪܝܐ ܐܠܗܐ ܐܝܟ ܕܝܗܘܐ ܢܒܝ̈ܐ. So، ܡܪܝܐ ܐܠܗܐ ܠܐ ܐܬܐ ܥܒܪ ܓܘ ܚܝܘܬܘܟ ܒܚܝܠܐ. ܘܐܝܬ ܪܒܐ ܕܘܪܫܐ ܠܕܐܝܐ ܓܒܝܬܐ ܘܩܪܝܬܐ ܐܚܘܢܘ̈ܬܝ، ܠܐ ܒܥܝܢ ܥܒܪܢ ܓܘܗ ܣܒܒ ܠܐ ܝܠܗ subject ܕܝܝ، ܒܣ ܝܗܘܐ ܚܕ ܬܚܡܢܬܐ ܕܝܗܒܢ ܠܘܟܘܢ ܩܕ ܐܚܟܝ ܝܕܥܝܬܘܢ ܩܕ ܐܝܓܗ ܕܝܗܒܝܬܘܢ ܓܘܘܒ ܝܕܥܝܬܘܢ ܡܘ ܗܡܙܡܝܬܘܢ. ܐܝܢܐ ܐܙܠܚ ܠܒܘܩܪܐ ܬܠܝܬܝܐ، ܡܐܝܟܐ ܐܬܐ ܠܗ ܐܝܐ ܣܓܕܬܐ ܕܨܢܡ̈ܐ ܓܘ ܒܪܢܫܘܬܐ ܘܕܐܟܝ ܥܒܪܗ؟ ܒܐܡܪܐ ܝܠܗ ܣܦܪܐ ܕܚܟܡܬܐ، ܩܦܠܐܘܢ 13، ܒܐܡܪܐ ܝܠܗ: ܣܒܒ ܟܠܗ ܐܢܫ̈ܐ ܐܢܝ ܩܡ ܕܒܩ ܠܗ ܠܐ ܝܕܥܬܐ ܘܪܡܘܬܐ ܕܓܢܐ، ܠܐ ܡܨܝ ܠܗܘܢ ܕܝܕܥܝ ܠܕܗܘ ܕܝܗܘܐ ܐܬܝܐ، ܝܥܢܝ الكائن، ܡܢ ܛܒ̈ܬܐ ܐܢܝ ܕܦܝܫܐ ܝܢܐ ܚܙܝܐ. ܙܐ ܠܐܟܐ ܡܦܠܘܚܐ ܝܠܗ ܟܬܒܐ ܕܣܦܪܐ ܕܚܟܡܬܐ ܕܝܗܘܐ ܡܠܟܐ ܫܠܝܡܘܢ، ܕܩܪܚ ܠܗ general revelation through creation، ܐܝ ܕܩܪܚ ܠܗ natural theology. Natural theology ܝܠܗ اللاهوت الطبيعي ܕܡܢܗ ܟܐ ܝܠܦܚ ܒܣ ܕܡܪܝܐ ܐܠܗܐ. ܒܚܙܝܐ ܝܬܘܢ ܠܐܟܐ ܡܠܟܐ ܫܠܝܡܘܢ ܕܐܟܝ ܝܠܗ ܡܕܟܘܪܗ، ܒܐܡܪܐ ܝܠܗ ܡܢܕܝܢ̈ܐ ܕܦܝܫܐ ܝܢܐ ܚܙܝܐ ܩܡ ܥܝܢܐ ܠܐ ܡܨܝ ܠܗܘܢ ܝܕܥܝ ܠܐܠܗܐ. ܒܐܡܪܐ ܠܐ ܝܕܥ ܠܗܘܢ ܠܒܪܝܢܐ ܕܐܢܝ ܡܢܕܝܢ̈ܐ، ܘܚܫܒ ܠܗܘܢ، ܘܠܐ ܚܫܒ ܠܗܘܢ ܠܦܘܠܚܢ̈ܐ. ܒܐܡܪܐ ܣܒܒ ܚܫܒ ܠܗܘܢ ܢܘܪܐ ܝܢ ܗܘܐ ܝܢ ܦܘܚܐ ܒܣܝܡܐ، ܝܢ ܚܕܪ̈ܝܬܐ ܕܟܘܟܒ̈ܐ، ܝܢ ܡܝ̈ܐ ܐܙܢ̈ܐ، ܝܢ ܫܡܝܐ، ܝܗܘܐ ܐܠܗ̈ܐ ܕܡܓܘܓܐ ܝܢܐ ܐܗܐ ܥܠܡܐ. ܒܐܡܪܐ ܐܢܝ ܕܚܫܒ ܠܗܘܢ ܕܝܗܘܐ ܐܠܗ̈ܐ، ܕܡܘܚܒ ܠܗܘܢ ܫܘܦܪܐ ܕܐܢܝ ܒܪ̈ܝܬܐ. ܒܐܡܪܐ ܐܝܢܐ ܚܘܫ ܝܕܥܝ ܟܡܐ ܒܪܝܢܐ ܕܐܢܝ ܡܢܕܝܢ̈ܐ ܒܘܫ ܓܘܪܐ ܝܠܗ ܡܢܗ، ܘܐܢܐ ܗܡܢ ܝܗܘܐ ܒܘܫ ܫܦܝܪܐ ܒܐܠܦܐ ܓܗ̈ܐ ܡܢܗ. ܒܐܡܪܐ ܣܒܒ ܐܘܢ ܕܒܪܐ ܠܗ، ܒܪܝܐ ܠܗ، ܝܠܗ أصل ܕܝܗ ܝܠܗ ܫܦܝܪܐ. ܝܥܢܝ ܡܪܝܐ ܐܠܗܐ ܝܠܗ ܒܓܢܗ ܫܦܝܪܐ، ܣܒܒ ܡܢ ܗܕܟܐ ܒܪܐ ܠܗ ܡܢܕܝ ܫܦܝܪܐ. ܒܐܡܪܐ ܣܒܒ ܐܢܝ ܐܢܫ̈ܐ ܕܝܢܐ ܗܕܟܐ، ܒܐܡܪܐ ܚܫܝܚܐ ܝܢܐ ܠܡܢܚܣܬܐ، ܘܢܦܠ ܠܗܘܢ ܓܘ ܕܐܝܐ ܣܓܕܬܐ. ܒܚܙܝܐ ܝܬܘܢ ܐܚܘܢܘ̈ܬܝ ܠܐܟܐ ܡܐܝܟܐ ܝܠܗ ܒܐܬܝܐ ܣܓܕܬܐ ܕܨܢܡ̈ܐ، ܐܝ ܕܝܠܗ ܫܪܘܝܐ ܒܬܪ ܩܛܠܐ ܕܗܒܝܠ ܘܢܦܠܬܐ ܕܐܕܡ ܘܙܪܥܐ ܕܩܐܝܢ، ܕܝܢܐ ܗܘܝܐ ܚܕ ܙܪܥܐ ܪܒܐ ܒܝܫܐ، ܘܪܚܩܘܢܐ ܝܢܐ ܡܢ ܝܕܥܬܐ ܕܐܠܗܐ. ܗܪ ܪܚܩܢܘܟ ܡܢ ܝܕܥܬܐ ܕܐܠܗܐ، ܕܝ ܒܫܪܬ ܒܣܓܕܐ ܠܓܢܘܟ، ܒܣܓܕܬ ܠܫܗܘܬܝܬܘܟ، ܟܠ ܡܢܕܝ ܒܚܙܬ ܒܚܫܒܬ ܠܗ ܐܠܗܐ. ܐܝܟ scientists ܐܕܝܘܡ ܝܘܡܐ ܚܫܒܝ matter، مادة، ܝܠܗ ܐܠܗܐ، ܐܝ ܕܝܠܗ ܥܒܝܕܬܐ ܟܠ ܡܢܕܝ ܘܐܝܢ ܒܓܢܗ ܦܠܚܐ ܘܕܓܘܗ energy، which is ܒܚܙܝܬܘܢ ܪܒܐ ܐܝܟ ܕܐܢܝ ܡܢܕܝܢ̈ܐ ܕܒܪܢܫܐ ܢܦܠܐ ܝܠܗ ܓܘܗ. ܐܝܟ ܕܝܗܘܐ ܣܓܕܬܐ ܕܝܗܘܐ ܓܘ ܒܝܬ ܢܗܪܝܢ، ܕܚܢܦܘܬܐ. ܚܒܪܐ ܕܚܢܦܘܬܐ ܐܚܘܢܘ̈ܬܝ ܡܥܢܝܐ ܝܠܗ ܚܕ ܬܚܡܢܬܐ ܘܚܕ practice، ܚܕ ممارسة ܝܠܗ. ܝܠܗ ܟܠܝܬܐ ܥܠ ܣܓܕܝܬ̈ܐ ܕܒܪܝܬܐ، ܕnature، ܘphilosophy. ܐܝ ܕܐܡܘܪܐ ܬܚܡܢܝܬ̈ܐ ܒܬ ܗܕܟܐ ܡܢܕܝܢ̈ܐ. ܘܚܢܦܘܬܐ ܦܘܠܝܬܐ ܝܠܗ ܠܬܪܝ ܡܢܕܝܢ̈ܐ. ܚܕ ܡܢܗ ܝܠܗ ܗܝܡܢܘܬܐ، الطبيعة المادية، the nature of matter، and ܕܝܠܗ ܒܚܫܒܐ ܝܢܐ ܕܝܢܐ ܐܠܗܐ ܡܐܟ ܕܐܢܝ scientists ܐܕܝܘܡ ܝܘܡܐ، ܕܠܝܬ ܐܠܗܐ، ܘܟܠ ܡܢܕܝ ܐܝܐ ܦܠܛܐ ܝܠܗ ܡܢ ܒܓܢܗ، ܟܠ ܡܢܕܝ ܒܓܢܗ ܝܠܗ ܓܪܘܘܣܐ ܡܢ ܕܐܝܐ مادة، ܐܝܐ مادة ܝܠܗ ܚܝܠܐ ܓܘܗ ܝܠܗ، ܪܘܚܐ ܓܘܗ ܝܠܗ، ܐܝܢܝ ܝܠܗ ܝܗܒܢܬܐ ܕܐܗܐ ܡܢܕܝ. ܐܝܐ ܚܕ، ܐܝܐ ܦܝܫܐ ܝܠܗ ܡܘܕܥܬܐ ܝܠܗ ܚܕ ܬܚܡܢܬܐ ܕܚܢܦܘܬܐ. ܘܚܪܬܐ ܒܐܡܪܐ ܢܘܩܙܐ ܬܪܝ ܥܠ ܣܓܕܬܐ ܕܨܢܡ̈ܐ، ܐܢܝ ܕܦܝܫܐ ܝܢܐ ܥܒܝܕܐ ܒܐܝܕܐ ܕܒܪܢܫܐ ܘܡܩܕܫܬܐ. ܘܚܪܬܐ ܢܘܩܙܐ ܬܠܬܐ ܒܐܡܪܐ ܝܠܗ ܥܠ تعدد الآلهات، ܝܥܢܝ polytheism، ܘܗܝܡܢܘܬܐ ܒܪܒܐ ܐܠܗ̈ܐ. ܐܝܐ ܒܩܪܝܘ ܝܠܗ، ܐܘܦ ܐܝܐ ܡܬܘܝܘ ܝܠܗ ܓܘ ܓܓܠܐ ܕܚܢܦܘܬܐ. ܘܐܝܐ ܒܫܩܠܝܬܘܢ ܐܚܘܢܘ̈ܬܝ، ܠܐ ܝܘܢ ܐܢܐ ܒܐܡܪܐ، ܩܪܝܬܘܢ Arabic Wikipedia، ܘconcept ܕܚܢܦܘܬܐ ܡܘ ܝܠܗ ܡܥܢܝܐ، ܝܥܢܝ concept of paganism ܡܘ ܝܠܗ ܡܥܢܝܐ، ܝܥܢܝ تعريف الوثنية ܡܘܕܝ ܝܠܗ، ܡܬܘܝܐ ܝܠܗ ܚܘܬ ܬܠܬܐ ܢܘܩܙ̈ܐ. ܩܕܡܝܬܐ ܐܡܝܪܢ، ܐܢܝ ܕܚܫܒ ܠܗܘܢ مادة ܝܠܗ ܐܠܗܐ ܘܐܝܬ ܓܘܗ ܚܝܠܐ ܘܐܝܢ ܟܐ ܬܓܒܪܐ ܟܠ ܡܢܕܝ. ܡܢܕܝ ܬܪܝ، ܥܠ ܣܓܕܬܐ ܕܪܒܐ ܐܠܗ̈ܐ، تعدد الآلهات، ܝܥܢܝ polytheism. ܚܪܬܐ ܒܐܡܪܐ ܝܠܗ، ܢܘܩܙܐ ܬܠܬܐ ܒܐܡܪܐ ܝܠܗ ܥܠ ܣܓܕܬܐ ܕܨܢܡ̈ܐ ܕܦܝܫܐ ܝܢܐ ܥܒܝܕܐ ܘܡܩܕܫܬܐ ܒܐܝܕܐ ܕܒܪܢܫܐ. ܒܐܡܪܐ ܐܘܦ ܐܝܢ ܦܝܫܐ ܝܠܗ ܩܪܝܬܐ وثنية. So ܚܘܬ ܕܐܢܝ ܬܠܬܐ ܢܘܩܙ̈ܐ ܡܬܘܝܘ ܝܠܗ وثنية ܘܒܢܝܘ ܝܠܗ، ܘܐܝܐ، ܘܐܢܝ ܚܙܚ ܠܗܘܢ ܟܠܗ ܐܝܬ ܗܘܐ ܓܘ Mesopotamians ܘܓܘ ܪܒܐ ܡܢ ܕܐܢܝ، ܡܐܟ ܓܘ حضارة الفرعونية ܕEgyptian ܘܓܘ Greek، ancient Greek ܐܝܬ ܗܘܐ، ܓܘ ancient Egyptian ܐܝܬ ܗܘܐ ܐܢܝ ܡܢܕܝܢ̈ܐ ܘܣܓܕܬܐ ܕܪܒܐ ܐܠܗ̈ܐ. ܘܒܚܙܚ ܐܕܝܐ ܐܚܘܢܘ̈ܬܝ، مثلا ܐܝܬ ܗܘܐ ܐܢܝ ܕܣܓܕ ܠܗܘܢ ܪܒܐ ܐܠܗ̈ܐ ܕܚܢܦܘܬܐ، ܕܣܓܕ ܠܗܘܢ ܠܚܝܘܢ، ܘܚܕܟܡܐ ܣܓܕ ܠܗܘܢ ܠܒܪܢܫܐ ܐܝܟ ܚܝܘܢ، ܒܫܟܠܐ ܕܚܝܘܢ، ܚܕܟܡܐ ܣܓܕ ܠܗܘܢ ܠܒܪܢܫܐ، ܚܕܟܡܐ ܣܓܕ ܠܗܘܢ ܠܡܠܟ̈ܐ، ܩܡ ܐܠܗܝ ܠܗܘܢ، ܩܡ ܥܒܕܝ ܠܗܘܢ divine، ܘܩܡ ܥܒܕܝ ܠܗܘܢ ܐܠܗ̈ܐ ܩܐܠܝܗܝ. ܐܘܦ ܐܝܐ ܦܨܐ ܣܓܕܬܐ ܐܝܬ ܗܘܐ ܓܘ Egypt، ܓܘ Mesopotamians، ܓܘ ܒܝܬ ܢܗܪܝܢ، ܕܡܠܟ̈ܐ ܕܝܗܝ ܡܣܩܝ ܠܗܘܢ ܥܒܕܝ ܠܗܘܢ ܐܠܗ̈ܐ، ܘܐܢܝ ܡܠܟ̈ܐ ܝܗܘܘ ܟܗܢ̈ܐ at the same time ܩܐܠܗܘܢ. So، ܚܪܬܐ ܒܚܙܝܬܘܢ ܡܢ ܕܐܢܝ mythological theories، مثلا ܓܘ Egypt، ܡܐܟ ܐܠܗܐ ܐܘܙܝܪܝܣ، ܐܬܐ ܓܒܝܪܗ ܩܐ ܐܠܗܬܐ ܐܝܙܝܣ، ܘܘܠܕ ܠܗ ܡܢܗ ܒܪܘܢܐ، ܐܘ ܕܝܗܘܐ ܚܘܪܣ. ܐܝܐ ܓܒܪܬܐ ܘܡܓܒܘܪܐ ܘܒܟܬܐ ܘܢܩܒܐ، ܐܢܝ ܟܠ ܐܚܢܢ ܠܝܬ ܠܢ ܓܘ ܟܪܣܛܝܢܘܬܐ، ܘܗܘ ܕܗܡܙܡ ܒܣ ܘܗܘ ܕܡܟܪܙ ܒܣ ܝܠܗ ܚܢܦܘܬܐ ܘܗܪܛܝܩܘܬܐ 100 ܓܘ 100. So ܐܝܐ ܦܪܫܐ ܠܗ ܟܪܣܛܝܢܘܬܐ ܘܣܓܕܬܐ ܕܝܢ، ܟܪܣܛܝܢܘܬܐ ܕܟܬܒܐ ܩܕܝܫܐ ܟܠܗ، ܐܘܦ ܥܬܝܩܬܐ، ܗܕܟ ܗܕܟܐ ܝܠܗ ܡܟܪܙܐ ܗܘܐ. So Judaism and Christianity ܟܐ ܗܡܙܡܐ ܒܣ ܕܐܢܝ ܡܢܕܝܢ̈ܐ. ܕܐܚܢܢ ܠܝܬ ܠܢ ܓܘܪܐ ܘܒܟܬܐ، ܠܝܬ ܠܢ ܐܠܗܢ ܠܐ ܝܠܗ gender، ܐܘܪܙܐ ܘܢܩܒܐ، ܓܒܪܐ، ܐܝܟ ܕܝܠܗ ܡܕܟܘܪܐ ܦܐܪܐ ܣܪܡܣ، ܕܡܕܡܘܝܐ ܝܠܗ ܬܠܝܬܝܘܬܐ ܠܐܫܘܪ ܘܢܡܘ ܠܐ ܛܡܘ ܕܗܘܝܐ ܒܛܘܪܐ ܡܓܘܒܢܐ ܙܐ. ܕܡܙܒܘܛܐ ܝܢܐ ܐܢܝ ܐܢܫ̈ܐ، ܕܠܐ ܝܢܐ ܦܘܪܡܝܐ ܬܠܝܬܝܘܬܐ ܕܓܘ ܟܪܣܛܝܢܘܬܐ. So ܐܢ ܒܣܡܐ ܠܘܟܘܢ ܐܚܬܘܢ ܟܬܒ̈ܐ especially، ܐܢ ܠܐ ܩܪܝܬܘܢ ܟܬܒܐ ܩܕܝܫܐ ܘܚܙܝܬܘܢ ܐܒܗ̈ܬܐ ܡܘ ܝܢܐ ܐܡܪܐ ܒܣܗ، ܘܡܘ ܝܢܐ ܝܗܒܝ commentary ܒܣܗ، ܠܐ ܐܬܝܬܘܢ ܟܬܒܝܬܘܢ ܘܡܬܝܬܘܢ ܡܢܕܝܢ̈ܐ ܡܢ ܡܘܚܐ ܕܓܢܘܟܘܢ، ܣܒܒ ܗܘ ܐܠܗܐ ܕܐܢܬ ܒܥܝܬ ܥܒܕܬ ܠܗ ܒܝܕ ܓܢܘܟ ܗܘ ܠܐ ܝܠܗ ܐܠܗܐ. ܘܗܠ ܩܘܕܡܐ ܐܡܪܬ ܫܡܐ ܕܐܠܗܐ ܝܗܘܐ ܐܫܘܪ، ܐܠܗܐ ܫܪܝܪܐ، ܫܡܐ ܕܐܠܗܐ ܫܪܝܪܐ ܠܐ ܝܠܗ ܐܫܘܪ، ܠܝܬ ܠܗ ܗܝܟ ܐܣܘܪܐ ܒܐܫܘܪ، ܘܠܐ ܒܢܡܘ، ܘܠܐ ܒܬܡܘܙ، ܠܐ ܒܥܫܬܪ ܕܚܢܦܘܬܐ. So ܐܢ ܒܣܡܐ ܠܘܟܘܢ، ܡܢ ܩܕܡ ܕܟܬܒܝܬܘܢ ܡܨܝܬܘܢ any articles، ܩܪܝܡܘܢ ܟܬܒܐ ܩܕܝܫܐ ܘܦܪܡܝܘܢ ܩܕܡܝܬܐ ܬܘܕܝܬܐ ܕܝܬܘܢ ܐܚܬܘܢ ܡܪܐ ܐܚܬܘܢ ܗܡܢܝܬܘܢ ܒܝܗ. ܚܪܬܐ ܗܡܙܡܘܢ ܒܣܗ، ܘܠܐ ܡܬܒܘܢ ܡܢܕܝ ܒܥܠܕܝܬܐ ܘܕܘܓܠܐ، ܣܒܒ ܡܢܕܝ ܕܥܠܕܝܬܐ ܘܕܘܓܠܐ ܟܐ ܦܠܛ ܚܪܬܐ ܕܘܓܠܐ ܕܝܗ، ܘܟܐ ܦܠܛܐ ܫܪܪܐ، ܐܝܟ ܕܝܠܗ ܦܠܛܐ ܐܕܝܘܡ ܝܘܡܐ، ܘܦܠܛܚ ܠܗ ܫܪܪܐ ܩܐ ܐܢܫ̈ܐ ܕܝܢ ܠܐ ܦܝܫܝ ܥܠܕܝܐ ܒܫܡܢ̈ܐ ܕܐܕܝܘܡ ܝܘܡܐ ܕܝܢܐ ܦܠܛܐ، ܡܐܟ ܐܫܘܪ ܘܐܢ ܐܚܪܢܐ ܐܢܝ ܕܝܗܘܘ ܐܠܗ̈ܐ ܕܚܢܦܘܬܐ، ܘpolytheism ܘhenotheism ܕܐܝܬ ܗܘܐ ܓܘ Mesopotamians، ܒܥܝܬܘܢ ܡܘܪܝܬܘܢ ܓܘ ܟܪܣܛܝܢܘܬܐ ܘܡܕܡܝܬܘܢ ܠܟܬܒܐ ܩܕܝܫܐ ܘܐܡܪܝܬܘܢ ܐܚܬܘܢ ܝܕܥܝܬܘܢ، ܐܢܐ ܠܐ ܝܕܥܝܬܘܢ ܣܒܒ ܟܠ scholar ܡܙܒܘܛܐ ܝܢܐ ܕܠܐ ܝܕܥܝܬܘܢ، ܠܝܬ ܗܘܐ ܣܓܕܬܐ ܕܚܕ ܐܠܗܐ ܓܘ ܒܝܬ ܢܗܪܝܢ، ܠܝܬ ܗܘܐ monotheistic، the people of Assyria and Akkadians and ܒܒܠܝ̈ܐ ܘܣܘܡܪܝܐ، ܪܒܐ ܒܨܘܪܬܐ ܝܠܗ ܗܘܝܬܐ ܣܓܕܬܐ ܕܚܕ ܐܠܗܐ ܫܪܝܪܐ ܓܘܗ. So please ܐܚܘܢܘ̈ܬܐ ܡܘܚܒ̈ܐ، ܐܚܢܢ ܟܠܢ ܒܥܝܚ ܠܘܟܘܢ، ܒܣ ܠܐ ܡܙܝܕܝܬܘܢ ܘܠܐ ܡܦܠܛܘܢ ܡܢܕܝܢ̈ܐ ܕܝܢܐ ܕܘܓܠܐ ܕܠܐ ܝܬܘܢ ܦܪܡܘܝܐ، ܒܫܩܠܐ ܡܢ ܡܫܠܡܢܘܬܐ ܡܢܕܝܢ̈ܐ ܕܗܡܙܡܝ ܠܗܘܢ ܟܪܣܛܝܢܘܬܐ، ܘܡܨܠܘܝܐ ܝܬܘܢ articles ܒܝܗ، ܩܕ ܐܚܟܝ ܡܚܪܒܝܬܘܢ ܫܡܐ ܕܟܪܣܛܝܢܘܬܐ، ܠܐ ܝܕܥܝܬܘܢ ܐܢܝ ܡܢܕܝܢ̈ܐ ܕܝܢܐ ܗܡܙܘܡܐ ܡܫܠܡܢ̈ܐ، ܐܝܢܐ ܟܠܗ ܓܘܘܒܘܚ ܐܚܢܢ ܘܟܠܗ ܝܘܚ ܓܘܘܒ ܪܒܐ ܨܦܝܝ ܘܝܕܥܝ ܒܓܢܝܗܝ ܐܢܝ ܡܢܕܝܢ̈ܐ ܕܝܢܐ ܐܢܝ ܒܩܪܝܗ ܐܠܢ، ܟܠܗ ܐܚܢܢ ܬܠܝܚܘܚ ܪܡܘܝܬܐ ܕܝܗ. So ܐܢ ܒܣܡܐ ܠܘܟܘܢ ܒܥܝܬܘܢ ܗܡܙܡܢ ܒܬܠܝܬܝܘܬܐ، ܚܙܝܡܘܢ ܐܒܗ̈ܬܐ ܕܥܕܬܐ ܡܘ ܝܢܐ ܒܐܡܪܐ، ܟܬܒܐ ܩܕܝܫܐ ܡܘ ܝܠܗ ܒܐܡܪܐ. ܠܐ ܐܬܘܬ ܟܬܒܬ ܡܢܕܝ ܘܡܠܚܡܬ ܡܢܕܝ ܒܟܝܦܘܟ، ܡܕܡܝܬ ܡܢܝ ܠܡܢܝ ܒܟܝܦܘܟ. ܣܒܒ ܐܝܬ ܪܒܐ ܬܦܘܬ ܒܝܢ ܬܠܝܬܝܘܬܐ ܩܕܝܫܬܐ ܕܝܠܗ ܚܕ ܟܝܢܐ ܐܠܗܐ ܕܝܠܗ ܚܕ ܐܠܗܐ، ܘܒܝܢ ܬܠܝܬܝܘܬܐ، ܐܢ ܡܨܚ ܩܪܚ ܠܗ ܬܠܝܬܝܘܬܐ، ܐܝܐ ܠܐ ܝܠܗ ܬܠܝܬܝܘܬܐ ܐܚܘܢܘ̈ܬܝ. ܣܒܒ ܠܐܟܐ ܗܡܘܢܐ ܝܢܐ ܒܬܠܬܐ ܐܠܗ̈ܐ، ܐܚܢܢ ܠܐ ܗܡܢܚ ܒܬܠܬܐ ܐܠܗ̈ܐ. ܚܙܝܐ ܝܬܘܢ ܠܐܟܐ ܐܠܗܐ ܐܘܓܪܝܣ ܘܐܠܗܐ ܐܘܙܝܣ ܘܐܠܗܐ ܚܘܪܣ، ܒܠܝܕܐ ܝܢܐ ܬܠܬܐ. ܐܝܢܐ ܬܠܬܐ figures، ܬܠܬܐ ܐܠܗ̈ܐ ܝܢܐ ܟܠ ܚܕ ܒܓܢܗ ܚܝܐ، ܐܝܢܐ ܡܐܟ ܬܠܬܐ ܚܒܪ̈ܘܬܐ ܕܝܗܘܐ ܠܕܦܢܐ ܕܐܘܕܠܐ، ܝܢ ܡܐܟ ܒܒܐ ܘܝܡܐ ܘܒܪܘܢܐ. So ܐܢܝ ܠܐ ܝܢܐ ܚܕ، ܐܢܝ ܝܢܐ ܬܠܬܐ. So ܐܚܢܢ ܠܐ ܓܫܩܚ ܠܗ ܗܕܟܐ. ܝܢ ܐܙܠܚ ܠܗܢܕܘ، ܗܢܕܘܝ̈ܐ ܙܐ ܐܘܦ ܐܢܝ ܕܐܝܬ ܠܗܘܢ ܐܠܗܐ ܕܦܠܫܐ، ܐܢܕܝܪܐ ܕܝܠܗ ܐܠܗܐ ܕܦܠܫܐ، ܐܝܟ ܕܝܗܘܐ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܐܫܘܪ ܕܝܠܗ ܐܠܗܐ ܕܦܠܫܐ. So ܘܕܝܠܗ، ܘܐܢܕܝܪܐ ܝܗܘܐ ܐܠܗܐ ܕܦܠܫܐ، ܘܐܝܬ ܗܘܐ ܡܠܟܐ ܕܝܦܬ ܘܐܠܗܐ، ܗܘ ܕܝܗܘܐ ܐܠܗܐ ܘܡܪܐ ܕܫܡܝܐ ܓܘ ܗܢܕܘܣܝܐ. ܪܓܘܕܐ، ܗܘ ܕܗܢܕܘܣܝܐ، ܗܘ ܕܝܠܗ ܩܕܝܫܐ. ܠܐܟܐ ܐܝܬܠܢ ܒܪܗܡ، ܗܘ ܕܝܠܗ ܐܠܗܐ ܒܪܝܢܐ ܕܟܠ ܡܢܕܝ، ܚܪܬܐ ܗܘ ܕܩܡ ܒܪܝ ܠܗ ܒܝܫܢܘ، ܘܚܪܬܐ ܐܝܬܠܘܟܘܢ ܒܪܦܬܝ، ܐܝ ܕܝܠܗ ܚܕ ܡܢ ܫܟܠ̈ܐ ܕܒܟܬܬ̈ܐ ܕܫܝܒܐ. ܚܪܬܐ ܐܝܬܠܘܟܘܢ ܓܢܝܫ، ܗܘ ܕܝܗܘܐ ܒܪܘܢܐ ܕܫܝܒܐ ܘܒܪܦܬܝ، ܐܠܗܐ ܕܚܟܡܬܐ. So ܡܘ ܐܡܪܚ ܒܣ ܕܐܢܝ ܟܠܗ؟ ܐܬܝܬܘܢ ܐܡܪܝܬܘܢ ܐܢ ܢܚܢܘܩܢ ܝܕܥܝܬܘܢ ܐܠܗܐ ܫܪܝܪܐ ܝܠܗ، ܐܘܦ ܐܢܝ ܝܕܥܝ ܗܘܘ ܐܠܗܐ، ܣܒܒ ܐܘܦ ܐܢܝ ܕܐܝܬ ܠܗܘܢ ܐܠܗܐ ܕܦܠܫܐ ܐܢ ܕܝܪܐ ܘܕܐܝܬ ܠܗܘܢ ܐܠܗܐ ܒܪܝܢܐ. So ܐܚܘܢܘ̈ܬܝ، please، ܠܐ ܝܠܗ ܐܚܟܝ ܐܬܘܚ ܡܠܚܡܚ ܡܢܕܝܢ̈ܐ. ܚܪܬܐ ܝܢ ܐܙܠܚ ܓܪ̈ܓܢܝܐ. ܓܪ̈ܓܢܝܐ ܙܐ ܐܝܬ ܗܘܐ ܠܗܘܢ ܐܚܘܢܘ̈ܬܝ، ܐܝܬ ܗܘܐ ܠܗܘܢ ܐܘܦ ܐܢܝ ܪܒܐ ܐܠܗ̈ܐ ܕܒܐܬܝܐ ܝܠܗ ܥܒܪܐ ܝܠܗ ܓܘ، ܡܚܙܘܝܐ ܝܠܗ ܬܫܥܝܬܐ ܕܝܗ، scholars ܡܚܙܘܝܐ ܝܢܐ، ܡܐܟ ܐܠܗܐ ܐܘܙܝܪܝܣ، ܗܘ ܕܐܘܦ ܓܘ ܡܨܪ ܕܝܢ ܣܓܕܝ ܗܘܘ ܠܗ. ܝܕܥܝܬܘܢ ܚܪܬܐ ܐܝܬ ܠܘܟܘܢ ܕܝܘܢܝܣܝܘܣ، ܐܘܦ ܐܘܢ ܝܗܘܐ ܚܕ ܡܢ ܐܠܗ̈ܐ ܕܝܗ، ܐܘܦ ܐܘܢ ܦܝܫܐ ܝܠܗ ܡܘܕܟܪܬܐ، ܒܣ ܓܘ ܗܢܕܘ، ܓܘ ܟܝܢ ܙܐ ܥܒܪܗ ܣܓܕܬܐ ܕܐܗܐ، ܘܐܝܬ ܗܘܐ ܗܪܡܣ، ܕܝܗܘܐ ܫܠܝܚܐ ܕܐܠܗܐ ܕܐܘܠܡܦܝܬܐ ܕܝܗ. ܚܪܬܐ ܒܚܙܝܐ ܝܘܚ ܐܠܗܐ ܐܘܙܝܪܝܣ ܝܠܗ ܒܒܐ، ܘܝܡܐ ܝܠܗ ܡܥܝܐ، ܘܚܪܬܐ ܐܝܬ ܠܘܟܘܢ، ܗܘܝܐ ܝܠܗ ܩܐܠܗ ܒܪܬܐ ܕܒܩܪܝܢܐ ܫܡܗ ܐܛܠܣ. So ܐܢܝ ܬܠܬܐ ܝܗܘܐ ܓܘܪܐ ܘܒܟܬܐ، ܐܢܝ ܟܠܗ ܝܗܘܐ ܐܠܗ̈ܐ ܒܓܒܪܐ ܝܢܐ، ܘܚܪܬܐ ܗܘܝܐ ܝܢܐ ܩܐܠܗ ܒܪܘܢܐ. So ܐܢܐ ܠܐ ܡܨܚ ܩܪܚ ܠܗܘܢ ܐܠܗܐ، ܐܚܢܢ ܐܠܗܢ ܠܐ ܝܠܗ ܗܕܟܐ، ܝܠܗ ܚܕ ܟܝܢܐ، ܚܕ ܐܘܣܝܐ، ܚܕ جوهر ܝܠܗ، ܚܕ طبيعة ܝܠܗ، ܒܬܠܬܐ ܩܢܘܡ̈ܐ، مثلث الأقانيم ܝܠܗ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ، ܠܐ ܝܢܐ ܦܪܝܫܐ ܡܘܕܠܐ، ܠܝܬ ܠܢ gender، ܠܐ ܡܨܚ ܐܡܪܚ ܐܘܐ ܝܠܗ ܐܘܪܙܐ ܘܐܘܐ ܝܠܗ ܢܩܒܐ، ܐܚܢܢ ܠܝܬ ܠܢ ܗܕܟܐ ܓܘ the nature of God، طبيعة الإلهية. So ܦܪܦܘܠܢ ܒܝܘܟܘܢ ܠܐ ܡܥܒܪܝܬܘܢ ܐܢܐ ܡܢܕܝܢ̈ܐ ܕܒܪܢܫܐ ܘܬܚܡܢܬܐ ܕܒܪܢܫܐ ܘܬܚܡܦܘܬܐ ܓܘ ܟܪܣܛܝܢܘܬܐ، ܝܢ ܗܡܙܡܬܘܢ ܟܬܒܐ ܩܕܝܫܐ، ܣܒܒ ܟܬܒܐ ܩܕܝܫܐ ܟܠܗ ܗܕܟܐ ܝܠܗ ܗܡܙܘܡܐ، ܐܠܗܐ ܝܠܗ ܚܕ، ܘܐܗܐ ܐܠܗܐ ܚܕ ܝܠܗ، ܐܝܬ ܠܗ ܬܠܬܐ ܩܢܘܡ̈ܐ، ܐܝܬ ܠܗ ܬܠܬܐ attribute، ܐܝܬ ܠܗ ܬܠܬܐ ܕܝܠܝܬ̈ܐ، ܕܝܠܗ ܡܒܘܥܐ ܘܡܠܬܐ ܘܪܘܚܐ. ܡܒܘܥܐ ܕܝܠܗ ܒܒܐ ܕܡܢܗ ܩܪܚ ܠܗ ܡܒܘܥܐ، ܣܒܒ ܡܢܗ ܦܐܫ ܝܠܝܕܐ ܒܪܘܢܐ، ܡܢ ܗܕܟܐ ܩܪܚ ܠܗ ܒܒܐ، ܘܪܘܚܐ ܕܩܘܕܫܐ ܟܐ ܢܦܩܐ ܡܢܗ، ܟܐ ܦܠܛܐ، تنبثق منه الروح، ܟܐ ܦܠܛܐ ܡܢܗ ܪܘܚܐ ܕܩܘܕܫܐ. ܠܐ ܝܢܐ ܬܠܬܐ ܐܠܗ̈ܐ، ܠܐ ܝܢܐ ܬܠܬܐ ܟܝܢ̈ܐ، ܠܐ ܝܢܐ، ܐܝܟ ܕܝܗܘܐ، ܐܝܟ ܕܝܘܚ ܒܚܙܝܐ ܓܘ ܚܢܦܘܬܐ، ܕܝܘܚ ܒܚܙܝܐ ܓܘ ܛܝܦ̈ܐ، ܝܠܗ ܚܕ ܐܠܗܐ، ܚܕ ܐܘܣܝܐ، ܒܬܠܬܐ ܕܝܠܝܬ̈ܐ. So ܐܝܟ ܕܝܠܗ ܫܡܫܐ، ܚܕ ܓܠܘܠܘܬܐ ܝܠܗ، ܘܟܐ ܦܠܛ ܡܢܗ ܫܚܝܢܘܬܐ، ܘܒܗܪܐ ܟܐ ܦܐܫ ܝܠܝܕܐ ܡܢܗ، ܗܕܟ ܐܝܟ ܢܘܪܐ، same thing. ܐܝܬ ܪܒܐ ܕܡܝܬ̈ܐ ܡܨܚ ܡܦܪܡܚ ܠܗܘܢ ܩܐ ܚܪܬܐ ܒܬ ܐܬܚ ܠܐܠܗܐ ܕܦܪ̈ܣܝܐ. ܓܘ ܐܝܪܢ مثلا، ܐܝܬ ܗܘܐ ܐܗܘܪܐ ܡܙܕ، ܚܕ ܐܠܗܐ ܕܛܒܬܐ، ܕܟܣ ܙܪܕܫܬܝ̈ܐ. ܘܐܝܬ ܗܘܐ ܕܪܩܘܒܠܗ ܐܠܗܐ ܕܒܝܫܬܐ، ܐܗܪܝܡܢ، ܗܘ ܕܝܗܘܐ ܐܠܗܐ ܕܒܝܫܬܐ. ܘܐܝܬ ܗܘܐ ܐܠܗܐ ܕܒܗܪܐ ܘܐܠܗܐ ܕܛܒܬܐ، ܘܐܚܪܢܐ ܐܝܬ ܗܘܐ ܐܠܗܐ ܕܒܝܫܬܐ، ܗܘ ܕܝܗܘܐ مسؤول ܠܟܠ ܡܢܕܝ ܒܝܫܐ ܕܦܝܫܐ ܥܒܝܕܐ. ܚܙܝܬܘܢ ܠܐܟܐ، ܬܚܡܢܬܐ ܕܬܪܝ ܐܠܗ̈ܐ ܕܒܝܫܬܐ ܘܛܒܬܐ ܗܡܫܐ ܗܘܝܬܐ ܝܠܗ ܓܘ ܒܪܢܫܐ. ܚܪܬܐ ܐܙܠܚ ܠܒܝܬ ܢܗܪܝܢ، ܐܝܬ ܗܘܐ ܐܢ ܫܒܥܐ ܐܠܗ̈ܐ، ܝܢ ܬܡܢܝܐ ܐܠܗ̈ܐ ܕܐܬܘܪ̈ܝܐ ܘܒܒܠܝ̈ܐ، ܐܟܕܝ̈ܐ، ܣܘܡܪ̈ܝܐ ܟܡ ܝܩܪܝ ܗܘܘ ܠܗܘܢ. ܐܢ ܩܕܡܝܐ ܝܗܘܐ ܐܢܘ ܘܐܢܠܝܠ، ܘܚܪܬܐ ܐܝܬܠܘܟ ܐܢܟܝ، ܘܐܝܬܠܘܟ ܥܫܬܪ ܐܠܗܬܐ ܕܫܡܝܐ، ܣܝܢ، ܫܡܫ، ܘܐܢܐ، ܘܐܫܘܪ، ܘܐܝܬܠܘܟ ܡܪܕܘܟ، ܐܫܘܪ ܝܗܘܐ ܐܠܗܐ ܕܦܠܫܐ ܐܚܟܝ، ܘܡܪܕܘܟ ܝܗܘܐ ܐܠܗܐ ܕܚܟܡܬܐ ܕܒܒܠܝ̈ܐ. So، ܘܚܙܝܐ ܝܘܚ ܢܡܘ ܐܝܬ ܠܝܕ ܠܗ ܒܪܬܐ ܩܕܡܝܬܐ ܕܝܗܘܐ ܐܢ، ܐܠܗܬܐ ܕܫܡܝܐ، ܦܝܫܐ ܝܠܗ ܕܟܪܬܐ. ܚܪܬܐ ܗܘ ܬܪܝ ܟܝ، ܐܠܗܐ ܕܐܪܥܐ، ܐܘܦ ܐܢܝ ܢܩܒܐ ܘܐܘܪܙܐ ܕܒܝܫܐ ܝܗܘܐ ܒܥܘܕܠܐ، ܘܝܡܗ ܢܡܘ. ܚܪܬܐ ܓܒܝܪܗ ܟܝ ܡܢ ܐܢܐ. ܚܪܬܐ ܩܡ ܗܘܝ ܠܗܘܢ ܐܢܘܠܝܠ ܐܠܗܐ ܕܗܘܐ، ܘܟܠ ܐܢܐ ܡܢܕܝܢ̈ܐ ܒܛܝܠܐ ܐܚܘܢܘ̈ܬܝ ܕܝܬܘܢ ܒܫܡܥܐ. ܘܐܝܬܠܢ ܢܢܐ ܐܠܗܬܐ ܕܣܗܪܐ ܘܣܝܢ، ܐܠܗܬܐ ܕܝܠܝܕܘܬܐ ܝܢ ܝܗܒܠܬܐ، ܐܘܬܘ، ܘܝܢ ܫܡܫ ܐܠܗܐ ܕܫܡܫܐ، ܐܢܠܝܠ ܗܘ ܕܚܝܐ ܗܘܐ ܓܘ ܚܫܟܐ، ܘܡܘܕܝ ܐܠܗܐ ܕܚܝܐ ܓܘ ܚܫܟܐ، ܡܘܕܝ ܐܠܗܐ ܝܠܗ ܠܐ ܝܕܥܝܐ. ܚܪܬܐ ܐܠܗܬܐ ܕܣܗܪܐ. So ܒܚܙܝܐ ܝܬܘܢ ܐܢܐ ܡܢܕܝܢ̈ܐ ܕܓܘܫܩ ܠܗܘܢ ܠܗܘܢ ܟܠܗ ܐܬܘܪ̈ܝܐ ܝܢ ܒܒܠܝ̈ܐ ܘܡܘܚܒܐ ܠܗܘܢ ܒܪܝܬܐ ܕܐܠܗܐ ܘܩܡ ܣܓܕܝ ܠܗ. ܐܝܟ ܕܐܝܬܠܢ ܠܐܟܐ Native Americans، ܐܢܝ ܕܣܓܕܝ ܠܪܒܐ ܡܢܕܝܢ̈ܐ، ܗܠ ܕܚܕ ܠܢܗܪܐ ܘܠܟܐܦܐ ܘܠܣܘܣܘܬ̈ܐ، ܘܓܘ ܗܢܕܘ ܙܐ ܐܘܦ ܠܬܘܪܬܐ ܟܡ ܝܩܪܝ. ܣܒܒ ܗܡܢܝ ܐܠܗܐ ܗܘܡܙܡ ܠܗ ܠܦܘܡܐ ܕܬܘܪܬܐ، so ܟܡ ܝܩܪܝ ܠܗ ܬܘܪܬܐ. ܘܠܡܢܕܝܢ̈ܐ ܐܚܪ̈ܢܐ ܕܝܢܐ ܓܢܓܙܢ̈ܐ ܕܐܢܫ̈ܐ ܕܡܓܕ ܗܡܙܡ ܒܣܗ ܕܣܓܕܝ ܐܠܗ. ܚܪܬܐ ܒܚܙܝܐ ܝܘܚ ܐܘܦ ܙܐ ܡܚܙܘܝܐ ܝܠܗ ܓܘ ܬܫܥܝܬܐ، ܘscholars ܡܕܘܥܐ ܝܢܐ ܕܐܝܬ ܗܘܐ ܪܒܐ ܕܘܟܢ̈ܐ ܕܡܠܟ̈ܐ ܣܓܕܝ ܗܘܘ ܠܗ ܐܝܟ ܐܠܗܐ. ܓܘ Assyrian Empire ܐܝܬ ܗܘܐ ܐܗܐ ܡܢܕܝ، ܓܘ Roman Empire ܐܝܬ ܗܘܐ ܐܗܐ ܡܢܕܝ، ܓܘ Egypt، ancient Egypt ܐܝܬ ܗܘܐ ܐܗܐ ܡܢܕܝ ܕܡܠܟ̈ܐ ܡܣܩܝ ܗܘܘ ܠܗ، ܥܒܕܝ ܗܘܘ ܠܗ ܐܝܟ ܐܠܗ̈ܐ، ܕܐܝ ܕܐܟܝ، ܘܐܘܢ ܝܠܗ ܡܨܥܝܐ، ܘܐܘܢ ܝܠܗ ܡܨܝܢܐ ܠܟܠ ܡܢܕܝ، ܘܩܛܥܬܐ ܕܝܗ ܝܠܗ. So، ܘܐܝܐ ܚܪܬܐ ܒܬ ܥܒܪܚ ܓܘܗ ܥܠ ܣܓܕܝܬ̈ܐ ܕܨܢܡ̈ܐ، ܕܐܟܝ ܗܘܐ، ܘܕܐܟܝ ܗܘܐ worship ܓܘ Mesopotamians، ܓܘ ܚܠܩܬܐ ܕܐܬܝܐ. ܐܚܘܢܘ̈ܬܝ، ܝܕܥܝ ܠܘܟܘܢ ܡܘܕܝ ܝܠܗ concept of وثنية، ܘܕܐܟܝ ܓܫܩܚ ܠܗ، ܘܩܡ ܝܗܒܚ ܠܘܟܘܢ ܐܗܐ وثنية ܒܢܝܬܐ ܝܠܗ ܥܠ ܬܠܬܐ ܢܘܩܙ̈ܐ. So، تعدد آلهة، polytheism، ܝܠܗ ܚܢܦܘܬܐ، ܝܠܗ paganism. So، ܘܣܓܕܬܐ ܕمادة، matters، worship of matters, like، ܐܝܟ ܕܝܢܐ scientists ܐܕܝܘܡ ܥܒܕܘ ܝܢܐ matters، ܥܒܕܘ ܠܗ ܐܝܟ ܐܠܗܐ، ܐܝܢ ܝܠܗ ܡܢܗ ܦܠܛ ܠܗ ܟܠ ܡܢܕܝ، ܘܐܝܢ ܡܢ ܚܝܠܐ ܕܓܢܗ ܟܘܢ ܠܗ ܓܢܗ، ܘܦܐܝܢ ܒܩܪܝܐ ܥܒܪܐ ܝܠܗ ܚܘܬ ܬܗܪ ܕܚܢܦܘܬܐ، ܝܥܢܝ وثنية. ܚܪܬܐ ܐܝܬܠܢ ܣܓܕܬܐ ܕܨܢܡ̈ܐ، ܕܦܝܫܐ ܝܢܐ ܥܒܝܕܐ ܒܝܕ ܒܪܢܫܐ، ܕܡܚܙܘܝܐ ܝܠܗ ܟܬܒܐ ܩܕܝܫܐ ܙܐ ܩܐܠܢ، ܕܐܟܝ ܒܪܢܫܐ ܢܦܠ ܠܗ ܡܢ ܚܩܪܐ ܕܝܗ، ܐܘܦ ܐܝܢ ܝܠܗ ܚܢܦܘܬܐ. ܚܪܬܐ ܦܝܫܐ ܝܠܗ إلحاد، atheism، الإلحاد، ܗܘ ܕܝܠܗ ܠܐ ܗܝܡܢܘܬܐ ܒܐܠܗܐ، ܘܠܐ ܗܝܡܢܘܬܐ ܕܐܝܬ ܐܠܗܐ، ܐܘܐ ܝܠܗ atheism ܝܢ إلحاد، ܕܐܝ ܕܐܟܝ. ܘܐܗܐ movement ܥܒܪܗ ܓܘ ܕܪܐ 18، ܘܥܒܕ ܠܗ ܟܪ ܐܠܗ ܬܪܝ movement ܐܚܪ̈ܢܐ، which is ܝܠܗ ܩܪܚ ܠܗ skepticism، ܝܥܢܝ المذهب التشكيكي، ܘܚܪܬܐ ܐܝܬܠܘܟ liberalism ܥܒܕ ܠܗ ܪܒܐ ܟܪ ܐܠܗ، ܝܥܢܝ الحركة الحرة، ܘܚܪܬܐ ܐܝܬܠܘܟ enlightenment movement ܙܐ ܥܒܕ ܠܗ، ܥܒܕ ܠܗ ܪܒܐ ܟܪ ܠܕܐܝܐ إلحاد ܩܕ ܙܝܕܐ ܕܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܐܝܟ ܐܝܬ ܠܗ ܗܝܡܢܬܐ ܕܐܝܬ ܐܠܗܐ، ܕܩܪܚ ܠܗ atheist، ܐܘܦ ܐܝܐ ܥܒܕܐ ܝܠܗ ܪܒܐ ܟܪ. So، ܐܢܝ ܟܠܗ ܝܢܐ ܚܘܬ ܚܘܟܡܐ ܕܠܐ ܝܕܥܬܐ ܘܒܪܢܫܐ ܘܩܫܝܘܬܐ ܕܠܒܐ ܕܒܪܢܫܐ ܕܠܐ ܒܥܐ ܝܕܥ ܐܠܗܐ. ܣܒܒ ܝܕܥܬܐ ܕܐܠܗܐ ܦܝܫܬܐ ܝܠܗ ܡܘܬܒܬܐ ܓܘ ܠܒܐ ܕܒܪܢܫܐ ܡܢ ܩܕܡܝܬܐ، ܐܝܢܐ ܐܡܪܐ ܐܝܟ ܕܐܡܝܪܗ ܡܪܢ، ܠܐ ܡܘܚܒ ܠܗܘܢ ܠܒܗܪܐ، ܡܘܚܒ ܠܗܘܢ ܠܚܫܟܐ، ܣܒܒ ܦܘܠܚܢ̈ܐ ܚܫܟܐ ܝܢܐ. ܠܐ ܒܥܐ ܠܗܘܢ ܐܬܝ ܟܣ ܒܗܪܐ، ܣܒܒ ܦܘܠܚܢ̈ܐ ܚܫܟܐ ܝܢܐ. ܣܒܒ ܐܝܟ ܕܐܬܝ ܗܘܘ ܟܣ ܒܗܪܐ، ܐܢܝ ܝܕܥܝ ܗܘܘ ܐܢ ܦܘܠܚܢ̈ܐ ܦܝܫܐ ܝܢܐ ܦܠܝܚܐ ܒܝܗ، ܐܝܢܐ ܡܢ ܒܗܪܐ، ܘܒܗܪܐ ܝܠܗ ܡܪܢ ܘܐܠܗܢ ܝܫܘܥ ܡܫܝܚܐ، ܚܕܐ ܐܠܗܐ ܓܘ ܬܠܝܬܝܘܬܐ، ܒܬܠܝܬܝܘܬܐ ܩܕܝܫܬܐ، ܘܬܠܝܬܝܘܬܐ ܓܘ ܚܕܢܝܘܬܐ، ܠܐ ܝܢܐ ܬܠܬܐ ܐܠܗ̈ܐ، ܝܠܗ ܚܕ ܐܠܗܐ ܓܘ ܬܠܬܐ صفات، إله واحد في ثلاثة صفات. So، ܗܝܟ ܚܙܝܐ ܝܬܘܢ ܗܝܟ ܨܘܪܐ ܠܝܬ between ܐܢܝ ܐܠܗ̈ܐ ܘܐܝܐ ܚܢܦܘܬܐ ܘܟܪܣܛܝܢܘܬܐ ܠܐܟܐ ܒܚܙܝܐ ܝܘܚ. So please ܠܐ ܐܬܝܬܘܢ ܡܘܪܝܬܘܢ ܡܢܕܝܢ̈ܐ ܒܟܝܦܘܟܘܢ ܘܗܡܙܡܝܬܘܢ ܡܨܠܝܬܘܢ articles ܒܟܝܦܘܟܘܢ ܘܟܠ ܚܕ ܐܡܪ ܒܚܝܠܐ ܕܐܢܫ̈ܐ. ܦܪܡܝ ܠܗ ܬܘܕܝܬܐ ܕܐܢܝ ܐܢܫ̈ܐ ܡܘܕܝ ܝܠܗ، ܐܝܓܗ ܕܗܘ ܗܡܙܡ ܒܣܗ ܘܟܬܒ ܒܣܗ. ܠܐ ܝܠܗ ܐܚܟܝ ܡܚܪܘܢ ܣܒܒ ܐܢܐ ܒܥܝܢ ܩܐ ܐܘܡܬܝ، ܒܣ ܐܬܘܢ ܡܚܪܘܢ ܫܡܐ ܕܚܕܟܡܐ ܐܚܪ̈ܢܐ. No. ܟܠܢ ܒܥܝܚ ܠܗ ܐܢܐ ܗܘ ܩܕܡܝܐ ܝܘܢ ܐܬܘܪܝܐ ܘܡܢ ܕܡܐ ܐܬܘܪܝܐ ܘܡܢ ܡܬܐ ܕܗܪܝܠܐ ܘܢܘܟܝܝܐ، ܡܢ ܕܡܐ ܣܪܘܝܐ ܡܢ ܒܝܬܘܬܐ ܕܒܡܛܪܢ. So، ܠܐ ܝܘܢ ܣܢܝܩܐ ܠܣܗܕܘܬܘܟܘܢ ܐܚܘܢܘ̈ܬܝ، ܐܢܐ ܡܚܒܢ ܐܘܡܬܝ ܘܡܚܒܬܐ ܕܐܘܡܬܝ ܕܒܥܝܢ ܚܙܢ ܐܘܡܬܝ ܒܚܝܐ ܓܘ ܫܪܪܐ، ܠܐ ܓܘ ܚܫܟܐ ܘܒܛܝܠܘܬܐ، ܕܝܪܚ ܬܙܐ ܡܘܪܚ ܚܢܦܘܬܐ ܓܘ ܚܝܘܬܢ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܨܠܘܢ ܒܘܬ ܚܛܪܝ، ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ. ܗܘ ܕܐܝܬ ܠܗ ܒܘܩܪܐ ܐܚܘܢܘ̈ܬܝ ܡܨܝ ܫܕܪܝ emails، ܝܢ ܟܬܒ ܠܝ comments، ܐܠܬܚ، ܒܣ ܦܪܦܘܠܢ ܒܝܘܟܘܢ. ܐܝܓܗ ܕܫܡܥܝܬܘܢ ܐܢܐ lectures ܟܪܒܐ ܕܝܘܟ، ܐܢܬ ܡܢܝ ܕܝܘܬ، ܝܢ ܟܪܒܐ ܕܝܟ ܡܬܝܬܘܢ ܠܚܕ ܓܒܐ، ܣܒܒ ܐܚܢܢ ܗܡܙܘܡܐ ܝܘܚ ܠܐܟܐ حقائق، ܗܡܙܘܡܐ ܝܘܚ ܠܐܟܐ with evidence، ܠܐ ܐܚܟܝ ܗܡܙܘܡܐ ܐܚܢܢ ܡܘܚ ܬܚܡܘܢܐ. ܡܝܘܚ ܟܠ ܡܢܕܝ ܕܝܠܗ ܓܘ تاريخ ܬܫܥܝܬܢܝܐ ܡܢ scholars، ܡܢ ܟܬܒ̈ܐ ܓܘܪ̈ܐ. ܘܐܝܟ ܕܝܘܚ ܡܕܟܘܪܐ ܓܘ introduction، ܝܥܢܝ، ܥܘܬܕܐ ܕܐܗܐ CD ܡܐܝܟܐ ܒܫܩܠܐ ܝܘܢ ܡܢܕܝܢ̈ܐ، ܐܝܬܠܘܟܘܢ ܒܘܩܪ̈ܐ ܚܘܫܘܢ ܒܩܪܘܢ ܩܐ ܕܐܢܝ ܕܝܢܐ ܟܬܝܒ̈ܐ ܬܫܥܝܬܘܟܘܢ. ܠܐ ܬܘܬܘܢ ܒܩܪܝܬܘܢ ܩܐܠܢ ܐܚܘܢܘ̈ܬܝ، ܐܚܢܢ ܡܦܠܘܚ ܟܬܒ̈ܐ ܕܝܘܟܘܢ ܩܕ ܝܗܒܚ ܠܘܟܘܢ ܓܘܘܒ ܩܐ ܕܐܢܝ ܕܝܢܐ ܗܡܘܢܐ ܡܢܕܝܢ̈ܐ ܕܠܐ ܝܢܐ ܐܣܝܪ̈ܐ ܗܝܟ ܝܣܘܪܐ ܒܟܪܣܝܬܐ ܕܡܪܢ. ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܐܡܝܢ.